သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ်ပႅတ်ႇတႆး လွင်ႈမႃးဝႃႈလႆႈ 12 ၶမ်ႈ။ ၽၢႆႇမိူင်းၼႆႉ လိူၼ်ၵဝ်ႈ လွင်ႈ 11 ၶမ်ႈ၊ ပီၶရိတ်ႉ ဝၼ်းထီႉ 21 လိူၼ်ၸူႇလၢႆႇ ပီ 2025။ ၼႂ်းပၢင်ၸၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ဢႃႇႁၢၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ၼႆႉၵေႃႈပဵၼ်တွၼ်ႈၵၢၼ်ၶၢဝ်းယၢမ်း 1 မူင်း တေႃႇထိုင် 3 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉၼႆၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ဢႃႇႁၢၼ်ယွတ်ႈထမ်းဢၼတ်ႉတၼႆႉ။ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် ၼႂ်းတီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈလု။ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆ၊ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇပိင်ႇၺႃႇ တၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃးၼႆၵေႃႈ ဢႃႇယုဢသၢၵ်ႈႁဝ်းၵေႃႈၼမ်မႃး။ ဢသၢၵ်ႈႁဝ်းၼမ်မႃး သမ်ႉတေၼုမ်ႇၸႂ်ႈ၊ ၼမ်မႃးၵေႃႈ ႁူႉဝႃႈထဝ်ႈမႃး။ ပေႃးထဝ်ႈမႃးယဝ်ႉၼႆ တၢင်းပဵၼ်ႁဝ်းတေႁၢႆဢႃႈ သမ်ႉႁၢႆ သမ်ႉၼမ်မႃးလိူဝ်ၵဝ်ႇ။ ပေႃးဝႃႈမၼ်းပဵၼ်ၶွင်တူဝ်ႁဝ်းတႄႉၼႆႉ မၼ်းလူဝ်ႇထဝ်ႈဢီႈပွၵ်ႈဢႃႈ၊ မၼ်းလူဝ်ႇပဵၼ်ဢႃႈ ယေႃးၵႃႇတၢင်းၸဵပ်းတၢင်းမႆႈၼၼ်ႉ မၼ်းလူဝ်ႇမေႃတၢႆဢီႈပွၵ်ႈဢႃႈ။ ႁိုဝ်မၢၵ်ႈမီးလီပဵၼ် ႁိုဝ်ၶဵင်ႇမိူၼ်ၵၼ်သဵင်ႈသဵင်ႈ ႁၢင်ႈလီႁၢင်ႈငၢမ်းသဵင်ႈသဵင်ႈ ၵွပ်ႈပိူဝ်ႈမၼ်းပဵၼ်လႆႈၼႆလႄႈ ၸင်ႇဝႃႈ ၵူႈၵေႃႉဢၼ်ႁဝ်းလႆႈမႃးၵိူတ်ႇၼႆႉ ၵွပ်ႈပိူဝ်ႈၵၢမ်ႇဢၵျွင်းဝၼ်းလင် ႁဝ်းလႆႈႁဵတ်းဝႆႉ။ ၵူၺ်းၵႃႈ ၵၢမ်ႇလီလႄႈၵၢမ်ႇႁၢႆႉၼႆႉ ပေႃးတေဝႃႈ ဢဝ်ၼႂ်းလေႃးၵုတ်ႉတရႃႇဝႃႈ ဢဝ်ၼႂ်းပရမတ်ႉဝႃႈတႄႉၵေႃႈ ႁဝ်းၵၢမ်ႇလီမိူၼ်ၵၼ်ၵူႈၵေႃႉ။ ၵွပ်ႈပိူဝ်ႈသင်လႄႈၵၢမ်ႇလီၼႆ ဢင်ႇၵႃႇလၵ်ႉၶၼႃႇၶွင်ႁဝ်းၼႆႉ တဵမ်ထူၼ်ႈၵူႈၵေႃႉလူး။ မီးႁူသွင်ၶွၼ် မီးတႃသွင်ၶွၼ် မီးမိုဝ်းသွင်ၶွၼ် မီးၶႃသွင်ၶွၼ် မီးတူဝ်မိူၼ်ၵၼ်မူတ်းၼႃႇ။ ၼႆႉပွင်ႇဝႃႈၵၢမ်ႇလီဢႃႈ။ ဢၼ်မၢၵ်ႈမီးလီပဵၼ် ဢၼ်ႁၢင်ႈလီႁၢင်ႈငၢမ်းၼႆႉ မၼ်းပဵၼ်ဢၼ်ႁူမ်ႇႁပ်ႉတပ်ႉဝႆႉၵူၺ်းၼင်ႇၵဝ်ႇ။ ၼႆႉ ပေႃးလွၵ်ႈဢွၵ်ႇသဵင်ႈသဵင်ႈၼႆႉ ပေႃးဢဝ်ၼင်ဢွၵ်ႇၵေႃႈ မၼ်းမီးၼိူဝ်ႉမူတ်းမူတ်းၵူၺ်း မီးဢႃႈ။ ပေႃးဢဝ်ၼိူဝ်ႉဢွၵ်ႇၵေႃႈမီးဢဵၼ် ပေႃးဢဝ်ဢဵၼ်ဢွၵ်ႇၵေႃႈမီးလုၵ်ႇ မၼ်းမီးႁၢင်ႈတႄႉဢႃႈ။ တၢင်းၼႂ်းၼႆႉ မၼ်းပဵၼ်ဢၼ်ႁၢင်ႈလီႁၢင်ႈငၢမ်းမီးဢိတ်းဢႃႈ။ ၵွပ်ႈပိူဝ်ႈ ပေႃးဢမ်ႇပဵၼ်ၸိူင်ႉၼၼ်ၼႆၸိုင်ၼႆ ႁဝ်းၵေႃႈတေထၢင်ႇလဵၵ်ႉၸဝ်ႈၵဝ်ႇ။ ၵွပ်ႈပိူဝ်ႈႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉၼႆ ၵၢမ်ႇလီမိူၼ်ပိူၼ်ႈလူးၼႆ သမ်ႉတေထၢင်ႇလဵၵ်ႉၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ယႃႇပေထၢင်ႇလဵၵ်ႉ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ လႆႈဝႃႈႁဝ်းၵူႈၵေႃႉ ၵၢမ်ႇလီမိူၼ်ၵၼ်သဵင်ႈသဵင်ႈဢႃႈ။ ဢၼ်ၽူႈယိင်းမႃး ၽူႈၸၢႆးဝႃႈၼႆႉ မၼ်းပဵၼ်ပီႈၺႅပ်ႈၵူၺ်းၼင်ႇၵဝ်ႇ။ မၵ်ႉတြႃး ၽူဝ်ႇတြႃး သဵၼ်ႈတၢင်းၼိပ်ႉပၢၼ်ႇၼႆႉ ၽူႈယိင်းဢဝ်ၼႆၵေႃႈ ပိူၼ်ႈဝႃႈ ၽူႈၸၢႆးၼႆႉ ပိူၼ်ႈဢဝ်ဝႃႈၼႆၵေႃႈ ဢမ်ႇဝႃႈ။ ပေႃးပဵၼ်ၵူၼ်းႁိူၼ်းၼႆႉ ဢမ်ႇလႆႈဝႃႈ မၵ်ႉတြႃး ၽူဝ်ႇတြႃးၼႆၵေႃႈ မၼ်းမီးဝႆႉ။ ပဵၼ်ၵူၼ်းႁိူၼ်းၵေႃႈလႆႈဢႃႈ ပဵၼ်မုၼ်ၸဝ်ႈၵေႃႈလႆႈဢႃႈ ပေႃးႁဵတ်းၵၢၼ်တြႃးတႄႉ။ ပေႃးဢမ်ႇႁဵတ်းၵၢၼ်တြႃးၼႆႉ ပဵၼ်မုၼ်ၸဝ်ႈၵေႃႈ ယႃႇပေထၢင်ႇဝႃႈ မၼ်းတေလႆႈမၵ်ႉတြႃး ၽူဝ်ႇတြႃးၼင်ႇၵဝ်ႇ။ ပေႃးဢမ်ႇယူႇၸွမ်းၼမ်ႉၸွမ်းထမ်း ယူႇၸွမ်း ပၵ်းပိူင်ၶေႃႈသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉၼႆၵေႃႈ ၸၢင်ႈတူၵ်းၼရၢႆးၼင်ႇၵဝ်ႇ။ မၼ်းၸမ်မေႃႈၼရူၵ်ႉၼႃႇ။ မုၼ်ၸဝ်ႈႁၼ်လီၵူဝ်လိူဝ်သေၵူၼ်းႁိူၼ်းၼႃႇ။ ၵွပ်ႈပိူဝ်ႈမၼ်းၸမ်ၼႃႇ ပေႃးႁဵတ်းၽိတ်းပိူင်ဢိတ်းၼိုင်ႈၵေႃႈ လၼ်ႇလူင်းတၢင်းတႂ်ႈၵမ်းလဵဝ်ဢႃႈ။ သိၼ်မၼ်းၶႂ်ႈၼမ်ၵေႃႈႁိုဝ်ၼမ်ဢႃႈ၊ မၼ်းဢမ်ႇမီးဢထိပ်ႉပႄႇ ဢမ်ႇမီးၽွၼ်းလီသင်ဝႃႈ။ ဢၼ်ႁဝ်းဝႃႈ သိၼ်ပႅတ်ႇဝႃႈ သိၼ် 10 ဝႃႈ သိၼ် 227 ဝႃႈ ၸိူဝ်းၼႆႉ မၼ်းပဵၼ်လွင်ႈပီးငႅပ်ႈသဵင်ႈသဵင်ႈၵူၺ်း။ ပေႃးတေဝႃႈတႄႉ ႁႂ်ႈမၼ်းလွတ်ႈသိၼ်ႁႃႈဝႆႉၵေႃႈ ပေႃးလီယဝ်ႉဢႃႈ။ ဢမ်ႇမေႃတူဝ်ၸႂ်ပိူၼ်ႈတၢႆ၊ ဢမ်ႇမေႃလၵ်ႉဢဝ်ၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ၊ ဢမ်ႇဝႃႈၵမ်းပႅတ်ႉၵမ်းလႅၼ်ၵၼ်၊ ဢမ်ႇၵိၼ်လဝ်ႈမဝ်းယႃႈ ၸိူဝ်းၼႆႉၵေႃႈ ပေႃးလွတ်ႈဢၼ်ၼႆႉႁႃႈပိူင်ၵေႃႈ ပေႃးၶႅမ်ႉ။ ဢၼ်သိၼ်ဢၼ်ဝႃႈ တင်းပိုၵ်းတင်းမူတ်းတင်းသဵင်ႈၼႆႉ မၼ်းပဵၼ်လွင်ႈပီးငႅပ်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ တေလႆႈႁဵတ်းမိူၼ်ၵူၼ်းႁိူၼ်း ဢမ်ႇႁဵတ်းလႆႈ။ တေလႆႈယူႇၵႂႃႇ ႁႂ်ႈဢိၼ်ႇတရေႇၼၼ်ႉ လွင်ႈၵႂႃႇ လွင်ႈပႆ လွင်ႈဢုပ်ႇ လွင်ႈလၢတ်ႈ လွင်ႈၸႃ ၸိူဝ်းၼႆႉၵေႃႈ တေလႆႈသတိတူဝ်သေႇသေႇ ၵွပ်ႈပိူဝ်ႈ ႁဝ်းၼုင်ႈသီမၼ်းဢမ်ႇမိူၼ်ပိူၼ်ႈ။ ႁဝ်းပဵၼ်သင်ႇၶႃႇရႁၢၼ်းၼႆႉၵေႃႈ ႁဝ်းတေလႆႈမီးဢိၼ်ႇတရေႇလီ လွင်ႈယူႇလွင်ႈသဝ်းၼႆႉၼႃႇ။ ဢမ်ႇၸႂ်ႈဝႃႈ ႁဝ်းၶႂ်ႈလႅၼ်ႈၸိူင်ႉႁိုဝ်လႅၼ်ႈ ၶႂ်ႈႁဵတ်းၸိူင်ႉႁိုဝ်ႁဵတ်း ၶႂ်ႈႁွင်ႉၸိူင်ႉႁိုဝ်ႁွင်ႉၵေႃႈ ဢမ်ႇလႆႈၼင်ႇၵဝ်ႇ။ ၸွင်ႇဝႃႈ ပၵ်းပိူင်ၸဝ်ႈသင်ႇၶႃႇၼႆႉ လႅၼ်ႈၼႃႇၵေႃႈ ဢမ်ႇလီတူၺ်းဝႃႈ၊ ႁွင်ႉဢူၼ်ႁွင်ႉမေႃးၼႃႇၼႆၵေႃႈ ဢမ်ႇလီတူၺ်းဝႃႈ။ ဢိၼ်ႇတရေႇၶွင်ၼၢင်းယိင်းၵေႃႈ မိူၼ်ၵၼ်ၼႃႇ၊ ပေႃးၾူၼ်တူၵ်းမႃး ၵိုင်ႉၵၢင်ႉလႅၼ်ႈ ဢမ်ႇလီလူလီတူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းထိင်းသိမ်းဝႆႉ လွင်ႈယူႇလွင်ႈသဝ်းဝႆႉ ၸိူင်ႉၼၼ်ၵူၺ်းၼင်ႇၵဝ်ႇ။ တီႈတႄႉမၼ်းၼႆႉ ပေႃးတေဢဝ်ၵၢၼ်ၵူၼ်းဝႃႈၼႆတႄႉၵေႃႈ မၼ်းတႅၵ်ႈၵၼ်ၼၼ်ႉၼႃႇ။ ပိူၼ်ႈမၢင်မီးလီ ပဵၼ်ပိူၼ်ႈႁၢင်ႈလီႁၢင်ႈငၢမ်းဝႃႈၸိူင်ႉၼႆ၊ ဢၼ်ၼၼ်ႉၼႆႉ မၼ်းဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈပွၵ်ႈ။ ပေႃးၼႂ်းၵၢၼ်တြႃးဝႃႈတႄႉ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်း ယဝ်ႉၵေႃႈ လႆႈမႃးထူပ်းၺႃးသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၵၢမ်ႇလီလိူဝ်ႁဝ်းၼႆႉၵေႃႈ ႁူႉဝႃႈဢမ်ႇမီးၽႂ်ထၢင်ႇယဝ်ႉဢႃႈ။ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉ လိူဝ်သေၼၼ်ႉၵႃႈၼႆႉ ႁဝ်းသမ်ႉလႆႈမႃးထူပ်းၺႃးသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ယင်းတိုၵ်ႉႁိူင်းပိူင်းသႂ်ယူႇ လႄႈသင်ၼႆ ႁဝ်းသေႃးသမ်ႉ လႆႈမႃးထွမ်ႇမႃးယိၼ်း ၼႂ်းၶေႃႈသင်ႇၵႂၢမ်းသွၼ် ဢၼတ်ႉတၼၼ်ႉၼႆသင်ၼႆ ႁဝ်းသမ်ႉမီးလွင်ႈတၢင်းယုမ်ႇယမ်သတ်ႉထႃႇ ယဝ်ႉၵေႃႈ ၵျၢင်ႉတိုဝ်းၵမ်ၵႂႃႇ ဢၼ်ဝႃႈၼႆႉ ၼႆႉပဵၼ်မဵဝ်းဢၼ်ထူပ်းလႆႈယၢပ်ႇၼႃႇဝႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးတေဢဝ်ၵၢၼ်ၵူၼ်းဝႃႈတႄႉၼႆၵေႃႈ မၼ်းပဵၼ်ထႅင်ႈလွင်ႈၼိုင်ႈ။ ပေႃးတေဢဝ်ၵၢၼ်တြႃးဝႃႈတႄႉၼႆၵေႃႈ ႁဝ်းမီးသုၼ်ႇလႆႈသိူမ်ႇပဵၼ်မိူၼ်ၵၼ်သဵင်ႈသဵင်ႈဢႃႈ။ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မႅၼ်ႈဢၼ်ဝႃႈၼၼ်ႉ ႁဝ်းၵေႃႈလူဝ်ႇၶတ်းၸႂ်လႆႈႁဵတ်းဢဝ်ဢႃႈ။ တေယွၼ်းဢဝ်ၵေႃႈဢမ်ႇလႆႈလူး။ မၼ်းဢမ်ႇၸႂ်ႈမဵဝ်းယွၼ်းၼႃႇ။ ၵူႈပွၵ်ႈၼႆႉ ႁဝ်းယၢမ်ႈယွၼ်းၼေႃႈ။ ၵမ်းၼႆႉ ႁဝ်းမႃးႁဵတ်းၸၢမ်းတူၺ်းၼၼ်ႉၼႃႇၼေႃႈ။ ဢၼ်ႁဝ်းယွၼ်းတူၺ်း ႁဝ်းလၢမ်းတူၺ်းၼႆႉ မၼ်းဢမ်ႇႁူႉၼႃႇ မၼ်းပဵၼ်ႁိုဝ် မီးႁိုဝ် ၽဵတ်းႁႃႉ ဝၢၼ်ႁႃႉ ၶူမ်ႁႃႉ ၽၢတ်ႇႁႃႉ ႁိုၼ်းႁႃႉ ႁဝ်းဢမ်ႇႁူႉၼႃႇ။ ၵမ်းၼႆႉ ပေႃးမႃးၸၢမ်း ၵျၢင်ႉတိုဝ်းၵမ်တူၺ်းၼႆ ႁူႉၵမ်းလဵဝ်ဢႃႈ။ ဢၼ်ၼႆႉမၼ်းၽဵတ်းလူး ဢၼ်ၼႆႉမၼ်းၶူမ်လူး ဢၼ်ၼႆႉမၼ်းဝၢၼ်လူး ၼႆၵေႃႈ ႁူႉၵမ်းလဵဝ်ဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းဝႃႈမႃးၼၼ်ႉၼႆၵေႃႈ ႁႂ်ႈႁဝ်းၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ ႁဝ်းမီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉယူႇ။ မၼ်းဢမ်ႇႁႄႉႁၢမ်ႈတပ်ႉဝႆႉၼင်ႇၵဝ်ႇ။ ဝႃႈၼႂ်းမိူင်း သဵၼ်ႈတၢင်းၼိပ်ႉပၢၼ်ႇ သဵၼ်ႈတၢင်းဢၼ်တေယၢင်ႈၶဝ်ႈၸူးၼိပ်ႉပၢၼ်ႇၼႆႉ ပေႃးဢမ်ႇပဵၼ်မုၼ်ၸဝ်ႈၼႆႉ ဢမ်ႇမိူဝ်းလႆႈ၊ ပေႃးဢမ်ႇပဵၼ်မႄႈၶဝ်ၶဝ်ၼႆႉ ဢမ်ႇမိူဝ်းလႆႈ၊ ပေႃးဢမ်ႇပဵၼ် ၵူၼ်းမဵဝ်းၼၼ်ႉမဵဝ်းၼႆႉၼႆႉ ဢမ်ႇမိူဝ်းလႆႈ၊ ပႃႇရမီႇဢမ်ႇတဵမ်ၼႆႉ ဢမ်ႇမိူဝ်းလႆႈ မၼ်းဢမ်ႇဝႃႈၼင်ႇၵဝ်ႇ။ ၽႂ်ႁဵတ်းၵေႃႈမၼ်းလႆႈ၊ ၵူၼ်းႁိူၼ်းၵေႃႈလႆႈ၊ တြႃးၵေႃႈမီးတင်းၼမ်ဢႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ ဢၼ်ပိူၼ်ႈလႆႈတြႃး ထူပ်းတြႃးၵႂႃႇၵေႃႈ မီးတင်းၼမ်ဢႃႈ။ ၽီၶဝ်ၵေႃႈလႆႈတြႃးၵႂႃႇၵေႃႈ မီးတင်းၼမ်၊ သၢင်ၶဝ်ၵေႃႈလႆႈတြႃးၵႂႃႇၵေႃႈ မီးတင်းၼမ်ဢႃႈ။ ၵူၼ်းၼၼ်ႉၵေႃႈလႆႈတြႃးၵႂႃႇၵေႃႈ မီးတင်းၼမ်ဢႃႈ။ ၵွပ်ႈပိူဝ်ႈၼၼ်ၼႆ ၸဝ်ႈသင်ႇၶႃႇရႁၢၼ်းၼႆႉ ပေႃးဝႃႈမၼ်းၶဝ်ႈမႃးၼႂ်းသႃႇသၼႃႇယဝ်ႉၼႆ လွင်ႈႁဵတ်းလွင်ႈသၢင်ႈ လွင်ႈပၢႆးမၢၵ်ႈမီးလီပဵၼ် လွင်ႈၵႃႉလွင်ႈၶၢႆၼႆႉၵေႃႈ မၼ်းဢမ်ႇမီးယဝ်ႉၼႃႇ။ ဢၼ်ၼၼ်ႉ မၼ်းထၢင်ႇႁၢင်ႈလႆႈႁဵတ်းဢိတ်းၼိုင်ႈၼၼ်ႉၼႃႇ၊ မၼ်းလူဝ်ႇလႆႈမီးၵၢၼ်ၼၼ်ႉမႃးသုၵ်ႉယုင်ႈဢဝ်လူး။ မိူၼ်ၼင်ႇတၵႃႇႁဝ်းၶဝ်ၼႆႉ ႁဝ်းယူႇႁေႃယူႇႁိူၼ်းၼႆႉ ႁဝ်းမီးႁိူၼ်းသမ်ႉလူဝ်ႇပႂ်ႉႁိူၼ်းၼႃႇ၊ ႁဝ်းမီးလုၵ်ႈသမ်ႉလူဝ်ႇတူၺ်းလုၵ်ႈၼႃႇ၊ ႁဝ်းမီးလၢၼ်သမ်ႉလူဝ်ႇတူၺ်းလၢၼ်ၼႃႇ၊ ႁဝ်းမီးသူၼ်မီးႁႆႈမီးၼႃးၼႆႉ ႁဝ်းသမ်ႉလူဝ်ႇတူၺ်းသူၼ်တူၺ်းႁႆႈတူၺ်းၼႃးၼၼ်ႉ။ ႁဝ်းမီးသႅင်ႇမီးၶၢၼ်းၼႆႉၵေႃႈ ႁဝ်းၵေႃႈသမ်ႉလူဝ်ႇပႂ်ႉသႅင်ႇပႂ်ႉၶၢၼ်းၼၼ်ႉၼႃႇ။ ၵွပ်ႈပိူဝ်ႈ ၵၢၼ်ၵိရိယႃႇမၼ်းၼမ်ၼႃႇ။ မၼ်းၸင်ႇဝႃႈ ပေႃးတေႁဵတ်းၵၢၼ်တြႃးၼႆႉ မၼ်းပေႃးမီးၶိင်ႇမီးၶၢဝ်းမီးယၢမ်းၵႃႈႁိုဝ်။ တွင်းႁဝ်းႁဵတ်းတီႈႁိူၼ်းၵူၺ်းၵေႃႈ ဝၼ်းပွၵ်ႈသွင်ပွၵ်ႈၵေႃႈ ပေႃးၶႂ်ႈယၢပ်ႇဢေႃႈ။ ၵွပ်ႈပိူဝ်ႈသင်လႃႇ ၵမ်းသဵင်ဢူၼ်သဵင်မေႃးဝႃႈ သဵင်ၽဵင်းသဵင်ၵႂၢမ်းဝႃႈ သဵင်ပိူၼ်ႈလႃႇပိူၼ်ႈထႃႈၵၼ်ဝႃႈ သဵင်လူတ်ႉသဵင်ၵႃးဝႃႈ ၸိူဝ်းၼႆႉ မၼ်းၸၢင်ႈတုမ်ႉတိူဝ်ႉႁဝ်းလႄႈ ႁဝ်းၵေႃႈဢမ်ႇၸၢင်ႈၼင်ႈႁိုင်လႆႈၼၼ်ႉၼႃႇ။ ၼၼ်ႉၵေႃႈ ပိူၼ်ႈမႃးသိုဝ်ႉၶူဝ်းသိုဝ်ႉလဵင်းဝႃႈ ၵမ်းပေႃးလူဝ်ႇမႆႈၸႂ်လွင်ႈႁေႃလွင်ႈႁိူၼ်းဝႃႈ ၵမ်းလူဝ်ႇမႆႈၸႂ်လွင်ႈႁႆႈလွင်ႈသူၼ်လွင်ႈၼႃးဝႃႈ ၸိူဝ်းၼႆႉ ၵမ်းလူဝ်ႇမႆႈၸႂ်လွင်ႈလုၵ်ႈလွင်ႈလၢၼ် ၸိူဝ်းၼႆႉၼႆႉ မၼ်းထၢင်ႇႁၢင်ႈလႆႈႁဵတ်းလီလီၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးပဵၼ်ၵူၼ်းႁိူၼ်းၼၼ်ႉဝႃႈၼၼ်ႉ လွင်ႈၵၢၼ်ႁဵတ်းၵၢၼ်တြႃးၼႆႉ မၼ်းဢမ်ႇပေႃးမီးလွင်ႈတၢင်းတူဝ်ႈတၼ်းၵႃႈ မၼ်းပဵၼ်လွင်ႈတၢင်းၸိူင်ႉၼၼ်ၵူၺ်း။ ၵူၺ်းၵႃႈ ပေႃးၶဝ်ႈမႃးၼႂ်းသႃႇသၼႃႇပုတ်ႉထၵမ်ႇၽႃႇ ပဵၼ်ၸဝ်ႈပဵၼ်မႄႈၶဝ်လႄႈသင် ပဵၼ်ၸဝ်ႈသၢင်ႇၸဝ်ႈၸၢင်းလႄႈသင်ၼႆႉ မၼ်းထၢင်ႇႁၢင်ႈလႆႈႁဵတ်းလီလီ။ ၵွပ်ႈပိူဝ်ႈၼၼ်လႄႈ ဢၼ်မၼ်းလီၼၼ်ႉ မၼ်းလီသုၼ်ႇၼၼ်ႉၵူၺ်းၼင်ႇၵဝ်ႇ။ မၼ်းထၢင်ႇႁၢင်ႈလႆႈႁဵတ်း ၵွပ်ႈပိူဝ်ႈသင် မၼ်းလူဝ်ႇမီးၵၢၼ်သင်ဢႃႈၼႃႇ ၵၢၼ်သင်ႇၶႃႇၼႆႉ။ ပေႃးၶၢဝ်းယၢမ်းၵၢင်ၼႂ်ၸဝ်ႉမႃးၼႆၵေႃႈ ၵၢၼ်ဢၼ်သင်ႇၶႃႇၼႆႉ မိူၼ်ၼင်ႇၼႂ်းပၵ်းပိူင်ၼႂ်းဝတ်ႉႁဝ်းၼႆႉၵေႃႈ ပေႃးဢမ်ႇၸႂ်ႈၼႂ်းဝႃႇတႄႉၵေႃႈ ဝၼ်းသွင်ပွၵ်ႈၼႆႉ တေလႆႈဢွၼ်ၵၼ်ႁဵတ်းတြႃးၼႃႇ။ ၵၢင်ၼႂ်ၸဝ်ႉမႃး 3 မူင်းၶိုင်ႈတွႆႇ ပေႃးတွႆႇယဝ်ႉၵေႃႈ 4 မူင်းလႄႈ မႃးၸူႉၵၼ်တီႈထမ်ႇမယုင်ႇ ၼႂ်းဝိႁၢၼ်တီႈႁဝ်းႁဵတ်းၵၢၼ်တြႃးၼႆႉ ၼင်ႈတေႃႇထိုင်ပေႃး 6 မူင်း ပေႃးၶိုၼ်ႈၵႂႃႇယဝ်ႉၵေႃႈ ဝေႇယႃႇဝိတ်ႉၸႃႉ ဢၼ်ၶဝ်ႁဵတ်း ၵၢင်ၼႂ်ၸဝ်ႉၼၼ်ႉ ၶဝ်ၵေႃႈတွႆႇႁိင်ႇ ၵေႃႈလူဝ်ႇမိူဝ်းသုင်းဝၢဝ်ႇဝၢဝ်ႇဢိတ်းၼိုင်ႈၵေႃႈ ပေႃးႁၢင်ႈႁႅၼ်းတူဝ် ပေႃး 6 မူင်းၶိုင်ႈမႃးၼႆၵေႃႈ လူဝ်ႇလူင်းတုင်းသွမ်းၼၼ်ႉၼႃႇ။ လူဝ်ႇယွၼ်းၶေႃၼႂ်းဝၢၼ်ႈၼႂ်းမိူင်းၼၼ်ႉၼႃႇ ဢဝ်ပိူၼ်ႈမီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်းဝႃႈၼၼ်ႉၼႃႇ။ ဢၼ်ၼႆႉမၼ်းလူဝ်ႇလႆႈသုၵ်ႉသၵ်ႉလူး ၵူၼ်းႁဝ်းၵိူတ်ႇမႃးၼႆႉ ၵွပ်ႈပိူဝ်ႈတိုၼ်ႇၸဝ်ႉမႃးၼႆႉ ပေႃးႁဝ်းဢမ်ႇၵႂႃႇႁဵတ်းတၢင်းၵႃႉတၢင်းၶၢႆ ဢမ်ႇႁဵတ်းတၢင်းပၢႆးမၢၵ်ႈမီးၼႆႉၵေႃႈ ဢမ်ႇၸၢင်ႈဢဝ်သင်လဵင်ႉသူပ်းလဵင်ႉတွင်ႉႁဝ်းလူး။ ပေႃးပဵၼ်ၵူၼ်းႁိူၼ်းၼႆႉ မၼ်းယၢပ်ႇဝႆႉလၢႆၸိူဝ်ႉလၢႆသမ်ႇသႅၼ်းပိူင်။ ၵူၺ်းၵႃႈ ပေႃးပဵၼ်မုၼ်ၸဝ်ႈၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ႁဝ်းလူင်းၵႂႃႇၼႆႉၵေႃႈ ႁဝ်းတေမႆႈၸႂ်လွင်ႈဢၼ်ၵိၼ်ၼႆႉ လွင်ႈဢီႈသင်ၵေႃႈ မၼ်းမီးယဝ်ႉၼႃႇ။ မၼ်းၵေႃႈတေသၵ်ႉသႃႇၵႂႃႇၸိူင်ႉၼၼ်။ ၵူၺ်းၵႃႈ မၼ်းၵေႃႈပဵၼ်ၵၢၼ်မုၼ်ၸဝ်ႈ ထုၵ်ႇတီႈလဵင်ႉလူလုမ်းလႃးတူၺ်းထိုင်ၵၼ်ၵႂႃႇ။ ၸိူင်ႉၼႆလႄႈသင်ၼႆ ယူႇလၢႆလႄႈ ၵၢၼ်ဢၼ်တႃႇတေႁဵတ်းပၢႆးမၢၵ်ႈမီးလီပဵၼ်ၵေႃႈ ဢမ်ႇလူဝ်ႇၼႃႇ။ ပေႃးပဵၼ်မုၼ်ၸဝ်ႈၼႆႉ တေလႆႈမႆႈၸႂ်ယွၼ်ႉသင်လႃႇ။ မုၼ်ၸဝ်ႈၼႆႉ တေမႆႈၸႂ်ယွၼ်ႉလုၵ်ႈႁႃႉ တေလႆႈမႆႈၸႂ်ယွၼ်ႉမေးၵေႃႈ မၼ်းဢမ်ႇမီးလုၵ်ႈမီးမေးယဝ်ႉလူး။ လိူဝ်သေဝႃႈယူႇ ပေႃးဢဝ်တၢမ်ၼႂ်းလၵ်းမၼ်းတႄႉတႄႉၼႆတႄႉၵေႃႈ မၼ်းၵေႃႈဢမ်ႇၸႂ်ႈလူဝ်ႇလႆႈၵိၼ်ဝၼ်းလႂ်ပဵၼ်သၢမ်သီႇပွၵ်ႈလူး။ ပေႃးပဵၼ်မိူၼ်ႁဝ်းပဵၼ်ပေႃႈသိၼ်မႄႈသိၼ်ၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမႃးယွၼ်းသိၼ်ယဝ်ႉၼႆၵေႃႈ ပေႃးဝၢႆးဝၼ်းၵေႃႈ ႁဝ်းဢမ်ႇၵိၼ်ယဝ်ႉၼႃႇ။ မၼ်းၵေႃႈသၵ်ႉသႃႇၵႂႃႇလၢႆၸိူဝ်ႉလၢႆပိူင်ၼႃႇ။ ႁဝ်းဢမ်ႇလူဝ်ႇလႆႈမႆႈၸႂ်လူး တႃႇတေႁဵတ်းႁႃၵိၼ်မိူဝ်ႈဝၢႆးဝၼ်းၼၼ်ႉ။ ပေႃးပဵၼ်မုၼ်ၸဝ်ႈၼႆ မၢင် ၵၢင်ၼႂ်ၸဝ်ႉမႃးၼႆၵေႃႈ ၶဝ်ႁဵတ်းၶဝ်ႈသဵင်ႈၶဝ်ႈသွႆးၼႆႉ ၵိၼ်ၵႃႇၾီႇသင်ၼႆႉ တႃႇတေလူင်းၵႂႃႇတုင်းသွမ်းၼၼ်ႉၼႃႇၼေႃႈ။ လႄႈသင်ၼႆႉ ပေႃးပဵၼ်ဝတ်ႉပႃႇၵေႃႈ ပိူၼ်ႈသုင်းတႃႇလဵဝ်ၵူၺ်း။ မၼ်းၵေႃႈမီးၶေႃႈဝၢင်းၶပ်းၵၼ်ၼင်ႇၵဝ်ႇ။ ၵူၺ်းၵႃႈ ယႃႇပေႁႂ်ႈသုင်းပူၼ်ႉဝၢႆးဝၼ်းၼၼ်ႉၼႃႇ။ ပေႃးၵၢင်ဝၼ်းမႃးသုင်းယဝ်ႉၼႆၵေႃႈ ယဝ်ႉၵၼ်ၼႃႇ ဢမ်ႇလူဝ်ႇလႆႈမီးၵၢၼ်ႁဵတ်းၵၢၼ်ၵႃႉၵၢၼ်ၶၢႆ။ လိူဝ်သေၵၢၼ်တြႃးၼႆႉ မၼ်းဢမ်ႇမီးဢၼ်လႂ်ထႅင်ႈၼႃႇ ပေႃးပဵၼ်မုၼ်ၸဝ်ႈ။ ၵၢၼ်ပရိယတ်ႉလႄႈ ၵၢၼ်ပတိပတ်ႉၼၼ်ႉၼႃႇ ပရိယတ်ႉတိ ပတိပတ်ႉတိၼၼ်ႉ ၵၢၼ်ဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ပိူၼ်ႈႁွင်ႉဝႃႈ ပတိပတ်ႉတိၼႃႇ။ ပေႃးၵၢၼ်မၼ်းယဝ်ႉၵႂႃႇယဝ်ႉၼႆၵေႃႈ ႁွင်ႉဝႃႈ ပတိဝေႇထၼႃႇ။ မၼ်းလႆႈႁပ်ႉပူၺ်ၼိပ်ႉပၢၼ်ႇ တီႈၵတ်းယဵၼ်ၼေႃႈ။ ၵွပ်ႈပိူဝ်ႈၵၢၼ်မၼ်းယဝ်ႉ မၼ်းဢမ်ႇမီးၵၢၼ်တႃႇတေႁဵတ်းထႅင်ႈယဝ်ႉ။ ပေႃးၶဝ်ႈထိုင်ဢရထၽူဝ်ႇယဝ်ႉၵေႃႈ ၵၢၼ်မုၼ်ၸဝ်ႈဢၼ်ဝႃႈၼႆႉ မၼ်းဢမ်ႇမီးယဝ်ႉၼႃႇ။ ပေႃးတေဝႃႈတႄႉ မၼ်းသၢင်ႇထုၵ်ႇၸိူင်ႉၼၼ်ၵူၺ်း။ ပေႃးပဵၼ်မုၼ်ၸဝ်ႈတႄႉ ပေႃးယူႇ ယူႇဝဝ် ယူႇဝၢင်း ယူႇၸရိူဝ်ႇၸရႃႇ ဢမ်ႇႁဵတ်းၵၢၼ်ပရိယတ်ႉၵေႃႈ ဢမ်ႇသွၼ် ၵၢၼ်ပတိပတ်ႉၵေႃႈ ဢမ်ႇႁဵတ်းၼႆတႄႉၵေႃႈ ဢမ်ႇလႆႈၼင်ႇၵဝ်ႇ ထုၵ်ႇၼီႈတၵႃႇၼင်ႇၵဝ်ႇ။ သမ်ႉၶိုၼ်းတေလႆႈသၢႆႈၶိုၼ်းၼေႃႈ။ မၢင်ပွၵ်ႈ ပေႃးတၢႆယဝ်ႉ ၵႂႃႇပဵၼ်ဝူဝ်းပဵၼ်ၵႂၢႆး ထႆၼႃး။ မိူဝ်ႈလဵဝ်ၼႆႉ ပိူၼ်ႈထႆၼႃးယဝ်ႉ ပိူၼ်ႈလဵင်ႉၶၢႆၵၼ်ၼႃႇ ဝူဝ်းၵႂၢႆးၼၼ်ႉ။ ပေႃးဢမ်ႇႁဵတ်းၵၢၼ်တြႃးၼႆႉ ဢမ်ႇႁဵတ်းၵၢၼ်ပရိယတ်ႉ ဢမ်ႇမေႃသင်ႇမေႃသွၼ် ၵွပ်ႈပိူဝ်ႈႁဵတ်းသင်လႃႇ ၸဝ်ႈသၢင်ႇၸဝ်ႈၸၢင်းၼႆႉ ၵွပ်ႈပိူဝ်ႈၵိၼ်ၶွင်လၢႆၼႆၵေႃႈ ဝႃႈၼင်ႇၵဝ်ႇ။ ဢဝ်ၸေႇတၼႃႇပိူၼ်ႈဝႃႈဝႆႉလူး။ ပိူၼ်ႈယင်းမီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ်လႄႈ ၶႂ်ႈလူႇၶႂ်ႈတၢၼ်းၼႆႉ ႁဝ်းသမ်ႉလႆႈမႃးယဝ်ႉၼႆႉ ႁဝ်းသမ်ႉယူႇၸရိူဝ်ႇၸရႃႇ ဢမ်ႇႁဵတ်းၵၢၼ်တြႃး ၵၢၼ်ပရိယတ်ႉၵေႃႈ ဢမ်ႇသွၼ် ၵၢၼ်ပတိပတ်ႉၵေႃႈ ဢမ်ႇႁဵတ်းၼႆႉ ၵေႃႈပွင်ႇဝႃႈထုၵ်ႇၼီႈၼႃႇ။ ယႃႇပေထၢင်ႇဝႃႈ မၼ်းတေဢမ်ႇလႆႈသၢႆႈဢႃႈ တိုၼ်းတေလႆႈသၢႆႈမၢၼ်ႇမၢၼ်ႇ။ လႄႈၵေႃႈ ပိူဝ်ႈၼၼ် ပေႃးႁဝ်းႁဵၼ်းပရိယတ်ႉၵေႃႈ ႁဵၼ်းပတိပတ်ႉၵေႃႈ ႁဵတ်းၼႆတႄႉၵေႃႈ ပွင်ႇဝႃႈဢမ်ႇထုၵ်ႇဢႃႈ။ ဢၼ်ႁဝ်းၵိၼ်ၵေႃႈ ထုၵ်ႇလႆႈၵိၼ်ဢႃႈ၊ ဢၼ်ပိူၼ်ႈလူႇၵေႃႈ ထုၵ်ႇလႆႈလူႇဢႃႈ။ လႄႈၵေႃႈ ပိူဝ်ႈၼၼ်ၵေႃႈ မၼ်းတိတ်းၼီႈၵၼ်ဢႃႈ၊ ထုၵ်ႇလီလႆႈသၢႆႈတႅၼ်းၼီႈၵၼ်ဢႃႈ။ ၵွပ်ႈပိူဝ်ႈၵၢၼ်ၸဝ်ႈၵဝ်ႇၵေႃႈ ႁဵတ်းၼၼ်ႉၼႃႇ၊ မိူၼ်ၵူၼ်း ပုၵ်ႇသွမ်ႈၼႃးၼႆႉၵေႃႈ မၼ်းၵေႃႈလႆႈၶဝ်ႈၼၼ်ႉၼႃႇ။ ၵူၼ်းႁဵတ်းၼႃးၵေႃႈ ပိူဝ်ႈၶႂ်ႈလႆႈၶဝ်ႈ ၸင်ႇတေႁဵတ်းလူး။ ၵူၼ်းႁဵတ်းသူၼ်ၼႆႉၵေႃႈ ပိူဝ်ႈၶႂ်ႈလႆႈၽၵ်း ၶႂ်ႈလႆႈမၢၵ်ႇမႆႉၼႆ ၸင်ႇတေႁဵတ်းၼႃႇ။ ၵူၼ်းဢၼ်ၶႂ်ႈလႆႈငိုၼ်းၼၼ်ႉၵေႃႈ ပိူဝ်ႈၶႂ်ႈႁဵတ်းတၢင်းၵႃႉတၢင်းၶၢႆၼႆ ၸင်ႇတေလႆႈၼႃႇ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၼႆႉ မၼ်းႁဵတ်းၵၢၼ်ဢၼ်လႂ်ၵေႃႈ မၼ်းလူဝ်ႇလႆႈၵၢၼ်ဢၼ်ၼၼ်ႉ။ မိူၼ်ၼင်ႇၵၢၼ်ၸဝ်ႈရႁၢၼ်းၶဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵၢၼ်ပရိယတ်ႉ ၵၢၼ်ပတိပတ်ႉၼႆႉ မၼ်းပဵၼ် ပေႃးႁဝ်းတိုၵ်ႉလဵၵ်ႉတႄႉ တိုၵ်ႉၼုမ်ႇၼုမ်ႇတႄႉၵေႃႈ ပေႃးဢမ်ႇမီးဝႃႇသၼႃႇၼႆႉၵေႃႈ ႁဝ်းၵေႃႈသမ်ႉတေလႆႈႁဵၼ်းဢဝ်ၶေႃႈသင်ႇၵႂၢမ်းသွၼ်ၽြႃး။ တီႈတႄႉတႄႉ မၼ်းမီးသုၼ်ႇလႆႈသုၼ်ႇပဵၼ်သဵင်ႈသဵင်ႈဢႃႈ။ ဢဝ်တင်ႈတႄႇဢသၢၵ်ႈ 7 ၶူပ်ႇၵေႃႈ ၸၢင်ႈလႆႈမၢၵ်ႈတြႃး ၽူဝ်ႇတြႃးၼင်ႇၵဝ်ႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ မီးတင်းၼမ်ဢႃႈ ၸဝ်ႈသၢင်ႇၸဝ်ႈရႁၢၼ်း တႃႇ 7 ၶူပ်ႇၼႆႉ။ မၼ်းဢမ်ႇၸႂ်ႈဝႃႈ တြႃးၼႆႉ မၼ်းပဵၼ်ပုၼ်ႈတႃႇၶွင်ၵူၼ်းထဝ်ႈ ဢမ်ႇၸႂ်ႈ။ မၢင်ပွၵ်ႈႁဝ်းဢမ်ႇပွင်ႇၸႂ်ဢႃႈ။ ႁဝ်းဝႃႈ ဢိူဝ်ႈ ႁဝ်းယင်းတိုၵ်ႉၼုမ်ႇတိုၵ်ႉၵမ်ယူႇလူး ၵၢၼ်တြႃးဢၼ်ဝႃႈၼႆႉ ပႆႇထုၵ်ႇလီႁဵတ်းတိူဝ်ႉ မိူဝ်ႈလႂ်မၢၵ်ႈမီးလီပဵၼ် မီးလုၵ်ႈမီးလၢၼ်ၼႆ ပေႉတူဝ်ပေႉၶိင်းၵွၼ်ႇ ႁဝ်းၵွႆႈႁဵတ်းၼႆ။ ၵေႃႈၼႆ ပေႃးဢႃႇယုဢသၢၵ်ႈႁဝ်းထဝ်ႈၵႄႇမႃးယဝ်ႉၼႆ ႁဝ်းဢမ်ႇမိူၼ်ပိူၼ်ႈယဝ်ႉၶႃႈၼႆ။ တေႁဵတ်းသင်တႄႉတႄႉၵေႃႈ ဢမ်ႇၸၢင်ႈႁဵတ်း။ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ ပႆၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း မီးႁူၵေႃႈၼူၵ်ႇ ပိူၼ်ႈလၢတ်ႈသင်ၵေႃႈ ဢမ်ႇလႆႈယိၼ်းယဝ်ႉၼႃႇ။ မီးတႃၵေႃႈမူဝ်းၼႃႇ မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇဢဝ်လူး။ ႁဝ်းတေႁဵတ်းထၢင်ႇႁၢင်ႈလႆႈႁဵတ်း မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ်ၼႆႉ ဢမ်ႇထၢင်ႇႁၢင်ႈလႆႈႁဵတ်း။ ၵွပ်ႈပိူဝ်ႈၼၼ် မိူဝ်ႈႁဝ်းယင်းတိုၵ်ႉမီးၶိင်ႇမီးၶၢဝ်းမီးယၢမ်း မီးဝႃႇမီးႁႅင်းၼႆႉ ဢၼ်ၼႆႉ ဢၼ်ႁဝ်းထုၵ်ႇလီႁဵတ်းလိူဝ်ပိူၼ်ႈ။ ဢၼ်ႁဵတ်းလႆႈၼႆႉ မၼ်းတိုၼ်းမီး ပေႃးႁဝ်းၶတ်းၸႂ်ႁဵတ်း။ ၸွင်ႇဝႃႈ ယေႃးၵႃႇမဵဝ်းၼႆႉၼႆႉ ပေႃးႁဝ်းဢမ်ႇယႃ မၼ်းဢမ်ႇႁၢႆၵႄႈ။ ယေႃးၵႃႇတွင်ႉၸဵပ်းၼႆႉ မိူၼ်ၼင်ႇႁဝ်းယၢမ်ႈၵိၼ်ယႃႈၵႄႈၸိူဝ်းၼႆႉ ႁဝ်းယၢမ်ႈမိုတ်ႈယၢမ်ႈသင်ဢဝ်လူး မၢင်ပွၵ်ႈပဵၼ်ႁူင်းၶဝ်ႈၼႆႉၸိူဝ်းၼႆႉ ႁဝ်းၵိၼ်ယင်းမေႃႁၢႆယူႇ။ ယေႃးၵႃႇမၢင်မဵဝ်းၼႆႉ ပေႃးဢမ်ႇယႃၵေႃႈ သမ်ႉဢမ်ႇႁၢႆလူးၼေႃႈ။ ယေႃးၵႃႇမၢင်မဵဝ်းၼႆႉ ဢမ်ႇယႃၵေႃႈ ႁၢႆယူႇၼင်ႇၵဝ်ႇ။ ၵူၺ်းၵႃႈ ယေႃးၵႃႇမၢင်မဵဝ်းၼႆႉ ဢမ်ႇယႃတိုၼ်းမၼ်းဢမ်ႇလႆႈၼၼ်ႉၼႃႇ။ ယေႃးၵႃႇၵိလေႇသႃႇဝႃႈၼႆႉ ပေႃးႁဝ်းဢမ်ႇယႃဢမ်ႇလႆႈ တႃႇတေလႆႈယႃ။ ပေႃးဢမ်ႇၸႂ်ႈၼႆ ႁဝ်းတေလႆႈယႃဢဝ်တိၵ်းတိၵ်းဢႃႈ။ ပေႃးမၼ်းဢမ်ႇႁၢႆလႆႈၼႆ တမ်းမဵဝ်းၼိုင်ႈပေႃး မဵဝ်းၼိုင်ႈပဵၼ်တိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ၵိလေႇသႃႇၼႆႉ ဢမ်ႇယႃၼႆ မၼ်းတိုၼ်းဢမ်ႇႁၢႆဝႃႈ။ မဵဝ်းၵူၼ်းၵိၼ်ယႃၼင်ႇၵဝ်ႇဝႃႈ မိူၼ်ၼင်ႇႁဝ်းတွင်ႉၸဵပ်းၼႆႉၼႃႇ ႁဝ်းၵိၼ်ယႃႈၵႄႈၶူမ်ၼႆၸိူဝ်းၼႆႉ မိူဝ်ႈၵိၼ်ၼႆႉ မၼ်းၶူမ်ဢႃႈ။ ၵမ်းပေႃးယဝ်ႉ ပေႃးမၼ်းလူင်းၵႂႃႇၼႂ်းတွင်ႉ မၼ်းႁၢႆၼင်ႇၵဝ်ႇဝႃႈ တွင်ႉၸဵပ်းၼၼ်ႉ။ မိူဝ်ႈႁဝ်းဢမ်ႇယူႇလီ ပဵၼ်တႂ်ႈပဵၼ်ၼိူဝ်မႃးၼႆႉၼႆႉ ပိူၼ်ႈထူဝ်းယႃထူဝ်းသင်ၼႆၸိူဝ်းၼႆႉ မိူဝ်ႈထူဝ်းမႂ်ႇမႂ်ႇတႄႉၸဵပ်းဢိူဝ်ႈ။ ၵမ်းၼႆႉ ပေႃးၼမ်ႉမၼ်းၶဝ်ႈဢႃႈ တၢင်းၼႂ်းယဝ်ႉၼႆ ၵွႆးၵွႆးႁၢႆမႃးၼင်ႇၵဝ်ႇ။ ဢီႈသင်ၵေႃႈ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉ တိုၼ်းယၢပ်ႇဢႃႈ။ ပေႃးမၼ်းၽၢၼ်ႇယၢပ်ႇၽၢၼ်ႇတုၵ်ႉၶယဝ်ႉၼႆၵေႃႈ လွင်ႈတၢင်းသုၶၵတ်းယဵၼ်ၼႆႉ မၼ်းတိုၼ်းၵိူတ်ႇဢႃႈ။ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ဝႃႈၼၼ်။ ႁဝ်းတေၶႂ်ႈလႆႈငၢႆႈငၢႆႈလူမ်လူမ်တႄႉ မၼ်းၵေႃႈဢမ်ႇလႆႈၼင်ႇၵဝ်ႇ။ ႁဝ်းၵေႃႈတေလႆႈတူၺ်းတုၵ်ႉၶ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ပေႃးႁဝ်းၶႂ်ႈပူၼ်ႉၸဵပ်းၼႆၵေႃႈ ႁဝ်းလူဝ်ႇလႆႈႁူႉၸၵ်းၸဵပ်းဢႃႈ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶၼႆၵေႃႈ ႁဝ်းလူဝ်ႇႁူႉၸၵ်းတုၵ်ႉၶ ႁဝ်းၸင်ႇတေပူၼ်ႉမၼ်းလႆႈ။ ပေႃးႁဝ်းသမ်ႉၵူဝ်မၼ်း ပၢႆႈမၼ်းယူႇၼႆ ၸိူင်ႉၼႆၵေႃႈ ပၢႆႈဢမ်ႇပူၼ်ႉလႆႈ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ သုၼ်ႇလႆႈသုၼ်ႇပဵၼ်ၼႆႉ မၼ်းမီးၵၼ်ၵူႈၵေႃႉ။ မိူၼ်ႁဝ်းမႃးပိုတ်ႇပၢင်တြႃးၼၼ်ႉၼႆၵေႃႈ ပိူဝ်ႈၶႂ်ႈႁဝ်းၽႃႈဝၢင်းလွင်ႈတၢင်းၼွၵ်ႈ လွင်ႈႁေႃလွင်ႈႁိူၼ်း လွင်ႈဝၢၼ်ႈလွင်ႈမိူင်း လွင်ႈပၢႆးမၢၵ်ႈမီးလီပဵၼ် လွင်ႈလုၵ်ႈလွင်ႈလၢၼ် လွင်ႈပီႈလွင်ႈၼွင်ႉ ၸိူဝ်းၼၼ်ႉ ပွႆႇၽႃႈဝၢင်းဝႆႉၵမ်းၼိုင်ႈၵွၼ်ႇၼႃႇ။ ထိုင်မိူဝ်ႈႁဝ်းပဵၼ်သင်မႃး ႁဝ်းတေတၢႆမႃး ဢမ်ႇမီးၽႂ်တေၵႂႃႇၸွမ်းႁဝ်းဢိတ်းၵေႃႉ။ လိူဝ်သေၵၢၼ်လီလႄႈၵၢၼ်ၸႃႉ တီႈဢၼ်ႁဝ်းလႆႈႁဵတ်းဝႆႉ။ ႁဵတ်းလီဝႆႉၵေႃႈ ႁူႉဝႃႈတိုၼ်းတေလႆႈၸၢမ်ႇ၊ ႁဵတ်းဢမ်ႇလီဝႆႉၼႆၵေႃႈ ႁူႉဝႃႈတိုၼ်းတေလႆႈၶၢမ်ႇ။ ဝႃႈၸၢတ်ႈၼႆႉၵေႃႈၸၢတ်ႈၼႃႈ မၼ်းတိုၼ်းတေလႆႈၶၢမ်ႇမၢၼ်ႇမၢၼ်ႇ။ ပေႃးႁဵတ်းလွင်ႈတၢင်းဢမ်ႇလီဝႆႉၵေႃႈ ႁဵတ်းလွင်ႈတၢင်းလီဝႆႉၼႆၵေႃႈ မၼ်းတိုၼ်းတေလႆႈၸၢမ်ႇမၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ်ၼႃႇ ၸွင်ႇဝႃႈႁဝ်းမီးပၢင်တြႃး ပိုတ်ႇပၢင်တြႃးၵျၢင်ႉတိုဝ်းၵမ်ၼႆႉ ၵွပ်ႈပိူဝ်ႈမၼ်းပဵၼ်သုၼ်ႇလႆႈသုၼ်ႇပဵၼ်ၶွင်ႁဝ်း ႁဝ်းၵေႃႈထၢင်ႇႁၢင်ႈလႆႈႁဵတ်းလီလီ။ ၼႂ်းၶၢဝ်းယၢမ်း 11 ဝၼ်းၼႆႉ ပေႃးတေဝႃႈတႄႉတႄႉ ဢၼ်ႁဝ်းႁဵတ်းတႄႉတႄႉ မီး 9 ဝၼ်းၼႆႉ ဝၼ်းပိုတ်ႇမၼ်းၵေႃႈ ၵမ်းၵူၺ်းလူး ၵၢင်ၶမ်ႈၵူၺ်းၼႃႇ။ ဢေႃး တြႃးဢၼ်ႁဝ်းၼင်ႈတႄႉတႄႉၵေႃႈ မီး 1 ၼႃႇလီႇ။ ဢၼ်ၼၼ်ႉပိူၼ်ႈသွၼ်ၼႃႇ ပေႃးတေဝႃႈတႄႉ ဝၼ်းလႅၵ်ႈမၼ်းၼၼ်ႉ ဝၼ်းထူၼ်ႈသွင်ၼႆႉ ၸင်ႇတေဢွၼ်သွၼ်ၵႂႃႇ။ ပေႃးထိုင်ၵမ်းလိုၼ်းသုတ်းမႃးၼႆႉ ပေႃးမိူင်းလႅင်းမႃးၼႆႉ ႁဝ်းပေႃးပူင်ဢဝ်ၼႃႇ။ ပေႃးဢၼ်လွင်ႈႁဵတ်းမၼ်းတႄႉတႄႉ မီး 9 ဝၼ်းၼႆႉ ပၢင်တြႃးၼႆႉ။ ၵွပ်ႈပိူဝ်ႈၼၼ် ယႃႇပေထၢင်ႇဝႃႈ မၼ်းပဵၼ်လွင်ႈပွတ်းလွင်ႈယၢဝ်းၼႃႇၵေႃႈ တေဢမ်ႇၸႂ်ႈၼင်ႇၵဝ်ႇ။ ပေႉထိူင်းၼႃႇၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ ပေႉဝႆးၼႃႇၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းၶတ်းၸႂ် ဢၼ်ဝႃႈၼၼ်ႉ မၼ်းမီးၶိင်ႇၶႃႈၶၢဝ်းယၢမ်းဝႃႈ မၵ်ႉတြႃး ပူဝ်ႇတြႃး။ မိူၼ်ႁဝ်းပဵၼ်ပၵတိသႃႇဝၵၼႆႉ ပေႃးၶတ်းၸႂ်တႄႉတႄႉၵေႃႈ ၸၢင်ႈလႆႈၼင်ႇၵဝ်ႇ။ ၶတ်းၸႂ်တႄႉတႄႉ ဢၼ်ဝႃႈၼၼ်ႉ ႁဝ်းယႃႇပေၸွမ်းၸႂ်။ ၵူႈပွၵ်ႈပွၵ်ႈၼႆႉ ႁဝ်းယူႇႁေႃယူႇႁိူၼ်း ႁဝ်းၸွမ်းၸႂ် ႁဝ်းၶႂ်ႈယူႇၸိူင်ႉၵိၼ်ၸိူင်ႉ ႁဝ်းၶႂ်ႈၼွၼ်းၸိူင်ႉ ႁဝ်းၶႂ်ႈၵႂႃႇၸိူင်ႉ ႁဝ်းၶႂ်ႈပႆၸိူင်ႉၵေႃႈ ဢဝ်ၸႂ်ႁဝ်းဝႃႈၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးပိုတ်ႇပၢင်တြႃး ၶဝ်ႈၵျၢင်ႉတိုဝ်းၵမ်တြႃးၼႆႉ တေလႆႈဢဝ်ယူႇၼႂ်းၸွမ်းပၵ်းပိူင်။ မိူၼ်ႁဝ်းမႃးလူင်းႁိူဝ်းလမ်းလဵဝ်ၵၼ်ၼႃႇ ပဵၼ်ႁိုဝ်ၵေႃႈယဝ်ႉဢႃႈ ပေႃးၵဝ်ပေႃႉၵေႃႈ တေဝႅၼ်တူၵ်းၼမ်ႉၸူမ်ၵႄႈ ပိူၼ်ႈၵႂႃႇလႆႈၵေႃႈ ၵဝ်ၵႂႃႇလႆႈ ပိူၼ်ႈႁဵတ်းလႆႈၵေႃႈ ၵဝ်ႁဵတ်းလႆႈ။ ပေႃးတေမႃးတူၺ်းတူဝ်ၸဝ်ႈၵဝ်ႇဝႃႈ ၵဝ်တိုၵ်ႉၼုမ်ႇယူႇလူးၼႆ ဢၼ်ပိူၼ်ႈၼုမ်ႇလိူဝ်ၵဝ်သမ်ႉမီးၼင်ႇၵဝ်ႇ။ ၵဝ်ၼႆႉ ဢသၢၵ်ႈၵႄႇၼႃႇယဝ်ႉဢႃႈၼႆ ဢသၢၵ်ႈတီႈပိူၼ်ႈၵႄႇလိူဝ်ၵဝ်ၵေႃႈ မီးၼင်ႇၵဝ်ႇ။ ၵဝ်ၼႆႉ ယွမ်ပူၼ်ႉဢၼ်ပိူၼ်ႈယွမ်လိူဝ်ၵဝ်ၵေႃႈမီး၊ ၵဝ်ၼႆႉ ပီးပူၼ်ႉဢၼ်ပိူၼ်ႈပီးလိူဝ်ၵဝ်ၵေႃႈ မီးၼင်ႇၵဝ်ႇ။ ဢၼ်ၼႆႉၵေႃႈ မၼ်းပဵၼ်ၶိူင်ႈတီႈဢၼ်ၸုင်ၸၼ်ၵၼ်ၼႃႇ ဢၼ်မႃးၽွမ်ႉၼင်ႈၵၼ်။ ပိူၼ်ႈယိူၼ်ႉလႆႈၵေႃႈ ႁဝ်းယိူၼ်ႉလႆႈ။ ဢၼ်ၼႆႉၵေႃႈ ပဵၼ်ႁႅင်းဢၼ်ၼိုင်ႈ တႃႇတေႁဵတ်းႁႂ်ႈႁဝ်းၵႂႃႇလႆႈလူမ်လူမ်ငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼၼ်ႉ မၼ်းၸၢင်ႈၵိူတ်ႇၶိုၼ်ႈလႆႈ မၼ်းၸၢင်ႈ ဢမ်ႇႁူႉၸၢင်ႈၶိင်ႇၸၢင်ႈၶၢဝ်းၸၢင်ႈယၢမ်းမၼ်းၼင်ႇၵဝ်ႇ။ ပေႃးႁဝ်းၶတ်းၸႂ်မိူဝ်ႈလႂ် ႁဝ်းပွႆႇၽႃႈဝၢင်းလႆႈၼမ်ၵႃႈႁိုဝ်ၼႆ ႁဝ်းၸုၼ်ႉၽႃႈဝၢင်းၵူႈသၢမ်သႅၼ်းပိူင်လႆႈယဝ်ႉ။ ဢဝ်လွင်ႈတၢင်းၼွၵ်ႈမႃးၼႄၸၢၵ်ႈတူဝ်ၸႂ်ၸဝ်ႈၵဝ်ႇ ဢၼ်ၼႆႉမၼ်းတေၶဝ်ႈဝႆႉ ၸင်ႇဝႃႈ ဢၼ်တရႄႇ ဢၼ်တရၢႆးတီႈသုတ်းၼၼ်ႉ ဢၼ်မၼ်းၸၢင်ႈယႃႉၸၢင်ႈၵဝ်းႁဝ်းၼႆႉ ဢတ်ႉတတၢင်းၼွၵ်ႈ လွင်ႈပိူၼ်ႈ လွင်ႈၶဝ် လွင်ႈႁဝ်း ၸုမ်းပိူၼ်ႈ ၸုမ်းၶဝ် ၸုမ်းႁဝ်း ဢၼ်ၼႆႉယင်းတိုၵ်ႉပဵၼ်ဢတ်ႉတတၢင်းၼွၵ်ႈ။ ဢတ်ႉတတၢင်းၼႂ်း သမ်ႉပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼႆႉ။ ပေႃးမၼ်းမႃးၵေႃႈ တေလႆႈၸုၼ်ႉၽႃႈဝၢင်းတိၵ်းတိၵ်းဢႃႈ။ ပေႃးဢတ်ႉတၸိူဝ်းၼႆႉ မၼ်းဢမ်ႇမီးယဝ်ႉၼႆၵေႃႈ မၼ်းတေၶၢတ်ႇတူၵ်းဢႃႈ ဢတ်ႉတတူဝ်ၼၼ်ႉ။ ပေႃးဢတ်ႉတၶၢတ်ႇတူၵ်းယဝ်ႉၼႆၵေႃႈ ဝိၸိၵိတ်ႉသႃႇၼႆႉၵေႃႈၶၢတ်ႇ။ ပေႃးၶၢတ်ႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၽွၼ်း ဢၵျူဝ်းသုၶ ၶဝ်ႈဢၼ်ၼိပ်ႉပၢၼ်ႇတီႈၵတ်းယဵၼ် မၼ်းတေထူပ်းတိၼ်ၺႃး ၼႂ်းၽဝၸၢတ်ႈၼႆႉၵမ်းလဵဝ်။ လူဝ်ႇမွင်းဝႃႈ ၸၢတ်ႈၼႃႈ ၸၢတ်ႈသင်ဢႃႈ ပေႃးႁဝ်းၶတ်းၸႂ်ႁဵတ်းတႄႉၵေႃႈ မၼ်းတေလႆႈထူပ်းလႆႈၺႃး။ ၵွပ်ႈပိူဝ်ႈၼၼ်ၼႆလႄႈ ၸင်ႇဝႃႈ ႁဝ်းမီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်၊ ႁဝ်းၵၢမ်ႇလီၵၼ်ၵူႈၵေႃႉ၊ မီးႁူဝ်မီးၶႃ မီးမိုဝ်းလီၵူႈၵၼ် ၵူႈၵေႃႉၵူႈၵူၼ်း၊ မီးသုၼ်ႇလႆႈသုၼ်ႇပဵၼ် တၢၼ်ႇတေလႆႈမၵ်ႉတြႃး ၽူဝ်ႇတြႃးၵူႈၵေႃႉ။ မၼ်းဢမ်ႇႁႄႉႁပ်ႉတပ်ႉဝႃႈ ပေႃးဢမ်ႇပဵၼ်မုၼ်ၸဝ်ႈၼႆၼႆႉ ဢမ်ႇဢဝ် ၼိပ်ႉပၢၼ်ႇ ဢမ်ႇပၼ်ၶဝ်ႈၼႆႉ ဢမ်ႇၸႂ်ႈၼင်ႇၵဝ်ႇ။ တေႃႈၼင်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ မိူၼ်ၼင်ႇ ဢၼႃႇထပိၼ်ႇတိၵႃႇသထေးၶဝ် မိူၼ်ၼင်ႇမေး ဢၼႃႇထပိၼ်ႇၵေႃႈ ပိူၼ်ႈပဵၼ်ဢရိယႃႇ၊ ဢၼႃႇထပိၼ်ႇတိၵႃႇသထေးၼႆႉၵေႃႈ ပဵၼ်သေႃးတႃႇပၼ်ႇ။ မႁႃႇသုၽတ်ႉတႃႇၼႆႉၼႃႇ ၸုလသုၽတ်ႉတႃႇ ၸိူဝ်းၼႆႉၵေႃႈ ၸၢႆးၵႃႇလ ဢၼ်ပဵၼ်လုၵ်ႈမၼ်း ၸိူဝ်းၼႆႉၵေႃႈ ပဵၼ်သေႃးတႃႇပၼ်ႇ ပဵၼ်ဢရိယႃႇမူတ်း။ မႁႃႇသုၽတ်ႉတႃႇၼႆႉသမ်ႉ ပဵၼ်သၵိတႃႇၵၢမ်ႇ ၼႆႉၵေႃႈ ပိူၼ်ႈပဵၼ်ဢရိယႃႇ ပိူၼ်ႈၵေႃႈပဵၼ်ၵူၼ်းႁေႃၵူၼ်းႁိူၼ်း မီးလုၵ်ႈမီးမေးၼင်ႇၵဝ်ႇ။ ထိုင်တီႈတၢႆၵႂႃႇၼႆတႄႉၵေႃႈ ဢမ်ႇပႆႇႁွတ်ႈၼိပ်ႉပၢၼ်ႇတိူဝ်ႈၼင်ႇၵဝ်ႇ၊ ၵူၺ်းၵႃႈ ၵႂႃႇယူႇၼႂ်းမိူင်းၽီပုၼ်ႉ။ ပေႃးထၢင်ႇၸဵတ်းၸၢတ်ႈယဝ်ႉၼႆ ၸင်ႇတေဢဝ်ၼိပ်ႉပၢၼ်ႇ။ မၼ်းတေၶိုၼ်ႈၵႂႃႇတိၵ်းတိၵ်းဢႃႈ၊ မၼ်းလူင်းၶိုၼ်းဢႃႈ၊ ဢမ်ႇလႆႈမႃးတႄႇပတိသၼ်ႇထေႇ ၼႂ်းမိူင်းၵူၼ်းၶိုၼ်းဢႃႈ။ ဢၼ်ၼႆႉၵေႃႈ မၼ်းလီယဝ်ႉၼႃႇ၊ ပေႃးႁဝ်းဢမ်ႇမႃးတူၵ်းဢပႄႇသီႇၽုမ်ႇမီးယဝ်ႉၵေႃႈ သၢမ်းသႃႇၵႃႈႁိုဝ်ယဝ်ႉလႃႇ။ မၼ်းမီးၵၢမ်ႇလီၵႅၼ်ႇၼႃႇ၊ ၵၢမ်ႇဢၼ်လီၼႆႉ မၼ်းတိုၼ်းမီးယဝ်ႉဢႃႈ၊ မၼ်းသုတ်းသဵင်ႈၵႂႃႇယဝ်ႉ။ ဢၼ်ႁဝ်းဝႃႈၼႄဝႃႈ ၵၢမ်ႇႁၢႆႉဝႃႈ ၵၢမ်ႇလီဝႃႈ ၵၢမ်ႇႁဝ်းတူၵ်းႁဝ်းၸႃႉၼႃႇဝႃႈၸိူင်ႉၼႆ။ ပေႃးဝႃႈမၼ်းတူၵ်းပဵၼ်သေႃးတႃႇပၼ်ႇၵႂႃႇၼႆ ဢမ်ႇမီးဢႃႈ။ ဢပႄႇသီႇၽုမ်ႇမီး ဢၼ်ဝႃႈၼၼ်ႉ ပိၵ်ႉပႅတ်ႈဢႃႈ။ မိူင်းၶူင်းၵၢင်ၵေႃႈ တေဢမ်ႇမႃးတႄႇပတိသၼ်ႇထေႇတင်းႁဝ်းဢႃႈ။ ဢရိယႃႇၼႆႉ ပေႃးပွင်ႇၵႂၢမ်းႁဝ်းၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဝႃႈ။ ၵေႃႉဢၼ်ၵႂႃႇတၢင်းၼႃႈၼႆႉ ၶိုၼ်ႈတၢင်းၼိူဝ်ၼၼ်ႉၼႃႇ၊ ဢဝ်တင်ႈတႄႇမိူင်းၽီ မိူင်းသဝၼ်ၼႆႉ ပေႃးတၢင်းၼႆႉၼႆႉ တၢင်းပွတ်းဢွၵ်ႇၶူင်းၼႆႉ ႁွင်ႉဝႃႈ မိူင်းသဝၼ်ၸၼ်ႉၽႃႉၼၼ်ႉၼႃႇ။ ပေႃးတၢင်းတႆးလူင်ၼႆႉ ပိူၼ်ႈႁွင်ႉဝႃႈ မိူင်းၽီႁူၵ်းၶူင်းၼၼ်ႉၼႃႇ။ ဢဝ်တင်ႈတႄႇၸၼ်ႉၸတုမႁႃႇရႃႇ သီႇၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝတီႇ။ ပေႃးပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇၼႆႉ ၶဝ်ၵေႃႈယူႇၼႂ်းမိူင်းၽီႁူၵ်းၶူင်းၼႆႉ။ ပေႃးပဵၼ်ဢၼႃႇၵၢမ်ႇၼၼ်ႉ သမ်ႉၵႂႃႇၶိုၼ်ႈယူႇတီႈမိူင်းသုထဝႃႇသႁႃႈပုင်ႇ သုတသႃႇ သုတသီႇ ဢတပႃႇ ဢဝိႁႃႇ ဢၵၼိဋ္ဌႃႇ ၵေႃႈယူႇတီႈမိူင်းပုၼ်ႉၼႃႇ။ ပေႃးတၢႆၸၢတ်ႈၼိုင်ႈယဝ်ႉၵေႃႈ ဢဝ်ၼိပ်ႉပၢၼ်ႇၵမ်းလဵဝ်။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ တီႈပဵၼ်တၵႃႇၽြႃးပဵၼ်ၸဝ်ႈ မီးတင်းၼမ်ၵေႃႈ ပိူၼ်ႈတူၵ်းပဵၼ်ဢရိယႃႇသေႃးတႃႇပၼ်ႇၵၼ်သဵင်ႈသဵင်ႈ။ မိူၼ်ၼင်ႇၼၢင်းဝိသႃၶႃႇၵေႃႈ ပဵၼ်သေႃးတႃႇပၼ်ႇ။ မိူၼ်ၼင်ႇၵူၼ်းမိူင်းသႃႇဝတ်ႉထီႇ မီးယူႇ 70 လၢၼ်ႉၼၼ်ႉၼႆၵေႃႈ ဢၼ်ပဵၼ်တူၵ်းပဵၼ်ဢရိယႃႇသေႃးတႃႇပၼ်ႇၵႂႃႇၼႆႉ မီးယူႇ 50 လၢၼ်ႉ။ ၵူၼ်းတီႈပဵၼ်ပုတ်ႉထသႃႇသၼႃႇ ပဵၼ်လွင်းဢရိယႃႇ မီး 10 လၢၼ်ႉ၊ ၵူၼ်းတီႈပဵၼ်တိတ်ႉထိ ဢၼ်ယုမ်ႇယမ်သႃႇသၼႃႇၽြႃးပဵၼ်ၸဝ်ႈ သမ်ႉမီး 10 လၢၼ်ႉၼင်ႇၵဝ်ႇ။ ပိူၼ်ႈၵေႃႈပဵၼ်ဢရိယႃႇတဵမ်ပီႈၵႂႃႇသဵင်ႈသဵင်ႈ။ ၼႂ်းမိူင်းၽီၸိူဝ်းၼၼ်ႉၵေႃႈ ၵမ်ႈၼမ်ၼႂ်း 100 ပုၼ်ႈ 90 ပုၼ်ႈၼႆႉ ပဵၼ်ဢရိယႃႇသဵင်ႈသဵင်ႈ။ ၼႂ်းမိူင်းၽီၼႆႉၵေႃႈ ပိူၼ်ႈလႆႈမႃးထွမ်ႇတြႃးၽြႃးပဵၼ်ၸဝ်ႈ ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ် ပုတ်ႉထၵႂၢမ်းၽြႃးပဵၼ်ၸဝ်ႈ မိူဝ်ႈၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇ မိူဝ်ႈလိူၼ် 8 မူၼ်းၼၼ်ႉ တူၵ်းပဵၼ်သေႃးတႃႇပၼ်ႇ လႆႈမၵ်ႉတြႃးၽူဝ်ႇတြႃးၵႂႃႇတင်းၼမ်။ ၽီၶဝ်ဢၢၼ်ႇႁူဝ် လၢႆၵူၵ်ႉတႄႇမၼ်း ဢၼ်တေလႆႈတြႃးၵႂႃႇၼၼ်ႉ ၽီၼၼ်ႉ သၢင်ၼၼ်ႉ လႆႈတြႃးၵႂႃႇၼႆႉ ဢၢၼ်ႇႁူဝ်ဢသင်ႇၶေႇမၼ်း ပိူၼ်ႈၵေႃႈပဵၼ်ဢရိယႃႇၵၼ် တဵမ်ဝၢၼ်ႈတဵမ်မိူင်းဢႃႈ။ ၵေႃႈၼႆ ႁဝ်းသမ်ႉမႃးၵိူတ်ႇထူပ်းၺႃး သႃႇသၼႃႇပုတ်ႉထ ၵႂၢမ်းၽြႃးပဵၼ်ၸဝ်ႈၼႆႉ ႁဝ်းၵေႃႈသမ်ႉမီးသုၼ်ႇလႆႈသုၼ်ႇပဵၼ်ယူႇ မိူၼ်ႁဝ်းမႃးယူႇၼႂ်းလွႆဝိပုင်ႇလႃႉဝႃႈၼႆ။ ဢၼ်ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ ႁဝ်းမႃးႁႃသႅင်ဝႃႈၼႆ။ သႅင်ၼႆႉသမ်ႉပဵၼ်သင်ၼႃႇ ၸွင်ႇၶႂ်ႈလႆႈဝႃႈသႅင်ၼၼ်ႉၼႃႇ။ သႅင်မဵဝ်းၼႆႉတႄႉ ပိူၼ်ႈၸၢင်ႈလၵ်ႉၸၢင်ႈၸူၼ် ပိူၼ်ႈၸၢင်ႈႁိမ် ပိူၼ်ႈၸၢင်ႈၶႃႈၸၢင်ႈႁႅမ်ဢဝ်ဢႃႈ။ သႅင်ဢၼ်ႁဝ်းႁႃမိူဝ်ႈလဵဝ်ၼႆႉ သႅင်တၢင်ႇၸိူဝ်ႉတၢင်ႇလွင်ႈ ၼႂ်းမိူင်းၵူၼ်းလႄႈသင်ၼႆႉ ၼႂ်းမိူင်းၽီလႄႈသင် မိူင်းၼၵႃး မိူင်းၵလူၼ်ႇ မိူင်းသၢင်လႄႈသင် မီးယူႇဢႃႈ။ သႅင်ဢၼ်ၵတ်ႉၶႅၼ်ႇ မၢင်ပွၵ်ႈ ပေႃးႁဝ်းလႆႈဝႆႉၵပ်းတူဝ်ႁဝ်းၼႆတႄႉ မၢင်သႅင်မၢင်မဵဝ်းၼႆႉ ယင်းၵိုင်ႇလိူဝ်သေ လူၵ်ႈၵမ်ႇၽႃႇ ၵႃႈၶၼ်မၼ်းၼၼ်ႉ မီးၵႃႈၶၼ်တၢၼ်ႇၼၼ်ႉၵေႃႈမီးဝႃႈ။ သႅင်မၢင်ၸိူဝ်ႉမၢင်မဵဝ်းၼႆႉ မီးၽုင်းတၶူဝ်းဝႃႈ ၶႂ်ႈလႆႈသင် ၶႂ်ႈဝူၼ်ႉသင် မိူၼ်ၼင်ႇသႅင်မၼိၸေႃးတရႃႉၼၼ်ႉ ဝူၼ်ႉသင်ၵေႃႈ ဢွၵ်ႇၼၼ်ႉမႃးၵမ်းလဵဝ်ဢႃႈ မီးယူႇဝႃႈ သႅင်ၸိူဝ်းၼၼ်ႉၵေႃႈ။ ၵူၺ်းၵႃႈ သႅင်မဵဝ်းၼၼ်ႉၼၼ်ႉ မၼ်းယင်းၸၢင်ႈမေႃလူႉမေႃၵွႆမေႃပင်းဝႃႈ ပိူၼ်ႈၸၢင်ႈမေႃလၵ်ႉမေႃၸူၼ်ဢဝ်ၼင်ႇၵဝ်ႇဝႃႈ။ မၼ်းဢွၼ်ႁႂ်ႈပူၼ်ႉလွင်ႈတၢင်းတုၵ်ႉၶၼင်ႇၵဝ်ႇဝႃႈ။ သႅင်မဵဝ်းၼၼ်ႉၵေႃႈ မၢင်ပွၵ်ႈ ပေႃးဝႆႉၵပ်းတူဝ် မေႃဝိၼ်မေႃသၢၼ်ႇၵေႃႈမီးဝႃႈၼႃႇ။ သႅင်မဵဝ်းၼၼ်ႉ မိူဝ်ႈၸၢတ်ႈတေႃႇၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉၵေႃႈမီးယူႇၼၼ်ႉၼၼ်ႉ။ မီးမူတူဝ်ၼိုင်ႈ သမ်ႉၵႂႃႇလႆႈသႅင်မႃးဝႃႈ ပေႃးမၼ်းလႆႈဢူမ်သႅင်ၵႂႃႇ မၼ်းဝိၼ်ဝႃႈ ၵမ်းၼႆႉ။ ဢၼ်ၼႆႉၵေႃႈ ယၢမ်ႈမီးမႃးၼႃႇ။ ဢၼ်ၼႆႉ ႁဝ်းယၢမ်ႈႁေႃးၵေႃႈ ႁဝ်းၵေႃႈတေဢမ်ႇႁေႃးထႅင်ႈဢဝ်ဢႃႈ။ ဢၼ်သႅင်မဵဝ်းၼၼ်ႉၼႃႇ ၵူၺ်းၵႃႈ မၼ်းတေႁဵတ်းႁႂ်ႈၵူၼ်းႁဝ်း ၵတ်းယဵၼ်သၢမ်းသႃႇသေတႃႉၼႆၵေႃႈ မၼ်း ဝၢႆးသေၼၼ်ႉမႃး ၵူၼ်းဢၼ်ၵႂႃႇႁၼ် ဢၼ်မၼ်းၸူမ်ၼမ်ႉပၢင်ႇလၢႆႇ မၼ်းၵေႃႈသမ်ႉတေထိုၵ်ႈပဵၼ်ၶုၼ်ယူႇႁင်းမၼ်းၵႂႃႇ။ မၼ်းၵေႃႈပဵၼ်ၵူၼ်းတုၵ်ႉၵတႃႇ ၵူၺ်းၵႃႈ ၽုင်းမၼ်းသမ်ႉထုၵ်ႇပဵၼ်ၶုၼ်ၼၼ်ႉၼႃႇ။ ၵေႃႈၼႆ မၼ်းၵေႃႈသမ်ႉၸူမ်ၼမ်ႉၼႆၵေႃႈ ၶၢင်ႉဝႆႉတီႈၵုၼ်ၼမ်ႉ။ ၵေႃႈၼႆ သမ်ႉမူတူဝ်ၼိုင်ႈၼႆႉ မၼ်းသမ်ႉၵႂႃႇလႆႈသႅင်မႃးၼႆ ပေႃးမၼ်းဢူမ်သႅင်ၼႆ မၼ်းသမ်ႉဝိၼ်ဝႃႈ။ ပေႃးမၼ်းဝိၼ်ၵႂႃႇယဝ်ႉၼႆၵေႃႈ မၼ်းၵေႃႈဢဝ်သႅင်ဢႃႈ ၵႂႃႇၶၢႆႉဢွၵ်ႇတီႈၵုၼ်ၼႃႇ မၼ်းသမ်ႉၵႂႃႇႁႃဢၢပ်ႇၼမ်ႉဝႃႈ။ ၵေႃႈၼႆ ၵူၼ်းဢၼ်ၼၼ်ႉၵေႃႈ ႁၼ်သဵင်ႈသဵင်ႈၼၼ်ႉၼႃႇ၊ ၵူၼ်းတီႈဢၼ်ၸူမ်ၼမ်ႉၼၼ်ႉ ဢၼ်ၸၢႆးၵေႃႉၼၼ်ႉၼႃႇ ၸၢႆးၽၢၼ်ၵေႃႉၼၼ်ႉ။ ၵွပ်ႈပိူဝ်ႈႁၼ်သဵင်ႈသဵင်ႈၼႆလႄႈ မၼ်းၵေႃႈၸင်ႇတေ ၵႂႃႇဢဝ်သႅင်ၼၼ်ႉမႃးပဵၼ်ၸဝ်ႈမၼ်းၼႆယဝ်ႉၵေႃႈ ႁႅမ်မူတၢႆဢႃႈ။ မူၼၼ်ႉၵေႃႈဢဝ်ၵိၼ်ၼႆ သႅင်ၼၼ်ႉၵေႃႈဢဝ်ဝႆႉၵပ်းတူဝ်မၼ်းၵေႃႈ ပေႃးမၼ်းလႆႈဢူမ်သႅင်ၼၼ်ႉၼႆၵေႃႈ မၼ်းၵေႃႈဝိၼ်ဢႃႈ ၵမ်းၼႆႉ။ ပေႃးမၼ်းဝိၼ်ၵႂႃႇယဝ်ႉၼႆ သမ်ႉၵႂႃႇၺႃးယသေႃးယူႇသၢမ်ပႃးၼၼ်ႉၼႃႇ တီႈၼႂ်းထိူၼ်ႇ။ ယသေႃးၼၼ်ႉၵေႃႈ ပီႈဢၢႆႈၶဝ်ၼႆႉ သမ်ႉပဵၼ်ၶုၼ်သဵတ်ႈၸႃးဝႃႈ မႃးပၼ်ဝႆႉဝႃႈ ၶႂၢၼ်ဢၼ်ၼိုင်ႈဝႃႈ မေႃႈဢၼ်ၼိုင်ႈဝႃႈ မႃးပၼ်ၶဝ်ဝႆႉၼၼ်ႉ။ ၵွပ်ႈပိူဝ်ႈမၼ်းၵႂႃႇပဵၼ်ၶုၼ်သဵတ်ႈၸႃး ၸၢင်ႈတိုဝ်းၵမ်တြႃးၼႆလႄႈ မီးသိၼ်မီးထမ်းၼႆလႄႈ ပေႃးတၢႆၵႂႃႇၼႆၵေႃႈ ၵႂႃႇပဵၼ်ၶုၼ်သဵတ်ႈၸႃး ၶုၼ်မႃႇၶ တီႈယူႇၼႂ်းမိူင်းတႃႇဝတိင်ႇသႃႇၼၼ်ႉ။ မၼ်းၵေႃႈသမ်ႉပွၵ်ႈၶိုၼ်းမႃးႁႃၼွင်ႉမၼ်းၶိုၼ်းဝႃႈ သူၶႂ်ႈလႆႈသင်ၼႆဝႃႈ ၵဝ်ပဵၼ်ပီႈဢၢႆႈသူ မိူဝ်ႈႁဝ်းယင်းတိုၵ်ႉၸၢင်ႈတြႃးၸွမ်းၵၼ်ၼႆႉ ၵဝ်တၢႆယဝ်ႉ ၵဝ်လႆႈမႃးပဵၼ်ၶုၼ်ၼႂ်းမိူင်းၽီ ပေႃးသူၶႂ်ႈလႆႈသင်ၵေႃႈဝႃႈမႃးၼႆ ၵဝ်တေပၼ်ဝႃႈ။ ၵေႃႉၼိုင်ႈသမ်ႉဝႃႈ ပေႃးၵႂႃႇႁႃၽိုၼ်းႁႃလူၼႆႉ မၼ်းယၢပ်ႇၼႃႇ ပီႈဢၢႆႈၼႆဝႃႈ။ ပေႃးပဵၼ်လႆႈတႄႉ ၶႂ်ႈလႆႈၵႂၢၼ်ဝႃႈ ႁိုင်ၵႂႃႇတတ်းမႃးႁင်းၵူၺ်းၼၼ်ႉၼႃႇ ပေႃးပဵၼ်ၼၼ်ၵေႃႈ ဢဝ်ၵႂၢၼ်တိပ်ႉဢၢပ်ႈပၼ်မၼ်းဝႃႈ။ ထႅင်ႈၵေႃႉၵေႃႈထၢမ် ၶႂ်ႈလႆႈသင်ဝႃႈ ၶႂ်ႈလႆႈၼမ်ႉၼူမ်းဝႃႈ။ ၵွပ်ႈပိူဝ်ႈ တႃႇတေၵႂႃႇႁႃၼႆႉ ၵႂႃႇႁႃလွင်ႈၵိၼ်လွင်ႈဝၢၼ်ၼႆႉၵေႃႈ မၼ်းပဵၼ်ဢၼ်ယၢပ်ႇဝႃႈ မၼ်းၸင်ႇတေဢဝ်ဢၼ်ပွၵ်ႈၼမ်ႉၼူမ်းဢၢပ်ႈပၼ်ဢၼ်ၼိုင်ႈဝႃႈ။ ထႅင်ႈၵေႃႉၼႆႉသမ်ႉ မၼ်းတေမီးမေႃႈဝႆႉၼင်ႇၵဝ်ႇ ဢဝ်မီးၵွင်ဝႆႉဢၼ်ၼိုင်ႈဝႃႈ။ ပေႃးမၼ်းတီၵွင်ၼႆၼႆႉ ၵွပ်ႈပိူဝ်ႈၼႂ်းထိူၼ်ႇၼႂ်းပႃႇၼၼ်ႉ သတ်းႁၢႆႉမၼ်းၼမ်ၼႃႇဝႃႈ။ သတ်းပဵၼ်ၸၢင်ႉပဵၼ်သိူဝ် မၼ်းသမ်ႉၵႂႃႇယူႇႁိမ်းဢၼ်တီႈ ၸၢင်ႉၵေႃႈႁၢႆႉ သိူဝ်ၵေႃႈႁၢႆႉလႄႈ မၼ်းတေၵႂႃႇတီႈသဝ်းတီႈၸၢင်ႉတြႃးၼႆႉၵေႃႈ ဢမ်ႇထၢင်ႇႁၢင်ႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၶုၼ်သဵတ်ႈၸႃးၼႆႉ ပၼ်ၵွင်မၼ်းဢၼ်ၼိုင်ႈ။ ၵွင်ၼႆႉ ပေႃးမၼ်းတီယဝ်ႉၼႆၼႆႉ ၸၢင်ႉဝႃႈ ပဵၼ်သိူဝ်ဝႃႈ ပဵၼ်ဢၼ်တူဝ်မီးပိတ်ႉမီးသင်ၼႆႉ မႃးသဵင်ႈသဵင်ႈဝႃႈ မႃးပဵၼ်ပရိဝၢၼ်းမၼ်းသဵင်ႈသဵင်ႈဝႃႈ။ ပေႃးတီထႅင်ႈၽၢႆႇၼႆႉ ႁႂ်ႈမၼ်းတိုၵ်းသိုၵ်းၵေႃႈလႆႈဝႃႈ ႁႂ်ႈမၼ်းၵႂႃႇတေႃးၵႂႃႇၶူပ်းၵႂႃႇၵိၼ်မၼ်းၵေႃႈလႆႈဝႃႈ။ ၵွင်ၼၼ်ႉၵတ်ႉၶႅၼ်ႇတၢၼ်ႇၼၼ်ႉဝႃႈ။ ဢၼ်ၼႆႉ ႁဝ်းၵေႃႈသမ်ႉဢမ်ႇၸၢင်ႈႁဵတ်းႁိုဝ်ၼေႃႈ၊ ၵွပ်ႈပိူဝ်ႈဝႃႈ မၼ်းႁေႃးတြႃး မၼ်းၽႃႇၺႃးၵေႃႈ သမ်ႉလႆႈႁေႃးဢိတ်းၼင်ႇၵဝ်ႇ၊ ႁဝ်းၵေႃႈတေဢမ်ႇႁေႃးတႄႉတႄႉ။ ၵွပ်ႈပိူဝ်ႈ ယတၼႃႇ လေႃးၵလႄႈ ယတၼႃႇ လေႃးၵုတ်ႉတရႃႇၼၼ်ႉၼႆၵေႃႈ ႁဝ်းၵေႃႈတေႁေႃးႁႂ်ႈပွင်ႇၸႂ်ၼၼ်ႉၼႃႇၼေႃႈ။ လေႃးၵၼႆႉ မၼ်းပဵၼ်ၸိူင်ႉႁိုဝ်၊ လေႃးၵုတ်ႉတရႃႇၼႆႉ ပိူၼ်ႈႁိမ်လႆႈ ဢမ်ႇႁိမ်လႆႈ။ ဢၼ်ၼႆႉ ႁဝ်းဝႃႈလွင်ႈတၢင်း လေႃးၵီႇၼႆႉ ပိူၼ်ႈၸၢင်ႈယႃႉ ၸၢင်ႈလၵ်ႉ ၸၢင်ႈၸူၼ် ၸၢင်ႈႁိမ်ဢဝ်ၼၼ်ႉၼႃႇ။ ယသေႃးသၢမ်ပႃးၼႆႉ မၼ်းမီးဝႆႉဝႃႈ၊ ၼိုင်ႈ ၵေႃႉၼိုင်ႈမီးၶႂၢၼ်ဝႃႈ၊ သွင် ၵေႃႉၼိုင်ႈသမ်ႉမီးမေႃႈၼမ်ႉၼူမ်းဝႃႈ၊ သၢမ် ၵေႃႉၼိုင်ႈသမ်ႉမီးၵွင်ဝႃႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ၸင်ႇတေမီးၵူၼ်းတုၵ်ႉၵတ ဢၼ်မၼ်းလႆႈသႅင်ဢၼ်ဝိၼ်လႆႈၼၼ်ႉ။ ၵမ်းၼႆႉ ပေႃးမၼ်းဢူမ်ယဝ်ႉၵေႃႈ မၼ်းၵေႃႈဝိၼ်မႃးတီႈၸဝ်ႈယသေႃး။ ၸဝ်ႈယသေႃး တီႈဢၼ်မၼ်းမီးၶႂၢၼ်ၼၼ်ႉ ပေႃးမၼ်းမႃးယူႇ ႁိုဝ် မၼ်းၵေႃႈဢမ်ႇၶၢၼ်ႉၼၼ်ႉၼႃႇၼေႃႈ၊ ႁဵတ်းဝေႇယႃႇဝဵတ်ႉၸလႄႈ ပတ်းပူဝ်လုမ်းလႃးၸဝ်ႈယသေႃးၼၼ်ႉ မၼ်းသမ်ႉမီးသႅင်လူး ၵမ်းၼႆႉ။ ၸဝ်ႈယသေႃးသမ်ႉၶႂ်ႈလႆႈသႅင် ၶႂ်ႈဝိၼ်ဝႃႈဢေႈ။ ၸဝ်ႈယသေႃးၵေႃႈ သမ်ႉၶႂ်ႈဝိၼ် ၵွပ်ႈပိူဝ်ႈဢမ်ႇလႆႈဢၽိၺ်ႇၺႃႇၼႃႇၼေႃႈ။ တေလႆႈဝႃႈ ႁဵတ်းတြႃးၵေႃႈ ဢမ်ႇႁဵတ်းထိုင်တီႈထိုင်တၢင်းၵေႃႈ ႁဝ်းဝႃႈ ႁဵတ်းလေႃးၵတႄႉၵေႃႈ ပိုင်ႈဢိင်လိူဝ်သေပီႈဢၢႆႈၶဝ်လႄႈ မီးၶွင်တိပ်ႉဝႆႉၼၼ်ႉၼႃႇ။ ၵမ်းၼႆႉ ၸဝ်ႈယသေႃးသမ်ႉၶႂ်ႈလႆႈသႅင်မၼ်းဝႃႈၼႆ ပဵၼ်ၸဝ်ႈယသေႃးၵေႃႈ ပေႃးပွႆႇၽႃႈႁေႃႁိူၼ်းယဝ်ႉ ပေႃးပွႆႇၵူႈသမ်ႇသႅၼ်းပိူင်မႃးႁဵတ်းယသေႃး သမ်ႉၶႂ်ႈလႆႈဢၼ်ၼၼ်ႉ ၵွပ်ႈပိူဝ်ႈလေႃးၽၼၼ်ႉၼႃႇ ၶႂ်ႈလႆႈၼၼ်ႉၼႃႇ။ ၵဝ်ၶႂ်ႈလႆႈသႅင်မႃးမိူဝ်းၼႆဝႃႈ။ ၸဝ်ႈႁဝ်းသမ်ႉမီးသင်လႅၵ်ႈလႃႇ ၵဝ်မီးၵၢၼ်ဢိူဝ်ႈၼႆဝႃႈ။ ၵႂၢၼ်ၵဝ်ၼႆႉ ၵႂႃႇၸႂ်ႉႁဵတ်းသင်ၵေႃႈ ႁဵတ်းမူတ်းဢႃႈၼႆဝႃႈ။ မိူဝ်ႈပႂ်ႉတူၺ်းလႄႈ မိူဝ်ႈဢမ်ႇယုမ်ႇၼႆဝႃႈ မၼ်းၵေႃႈ မွၵ်ႇႁႂ်ႈၵႂၢၼ်မၼ်း ၵႂၢၼ် မိူဝ်းၵႂႃႇၽၼ်းမႆႉမႃးၼႄမၼ်းၼႆဝႃႈ။ ၵႂႃႇၽၼ်းမႆႉမႃးၵေႃႈ ဢဝ်မႆႉမႃးပၼ်မၼ်းဝႃႈ။ ၵၢၼ်ၼႆႉ သင်ႇလႆႈၼေႃႈၼႆဝႃႈ။ ပေႃးပဵၼ်ၼၼ် တေလႅၵ်ႈဢဝ်ၵူၺ်းၼႆဝႃႈ။ မၼ်းၵေႃႈလႅၵ်ႈဢဝ်ၵႂၢၼ်ၸဝ်ႈယသေႃးၼၼ်ႉဝႃႈ။ ၵမ်းၼႆႉ ပေႃးမၼ်းဢဝ်ၵႂၢၼ်ၵႂႃႇ မိူဝ်ႈမၼ်းမႃးၼႆႉ မၼ်းဝိၼ်မႃးလူးၼေႃႈ၊ ၵွပ်ႈပိူဝ်ႈမၼ်းလႆႈဢၽိၺ်ႇၺႃႇၼႃႇ မၼ်းဢူမ်သႅင်ဢၼ်လႆႈဝိၼ်မႃးလူး။ ၵမ်းၼႆႉ ပေႃးမၼ်းၵႂႃႇထိူၼ်ႇ မၼ်းႁိူဝ်ႉ မၼ်းမွႆႈမႃးယဝ်ႉၼႆၵေႃႈ မၼ်းၶုၵ်းၸႂ်လႆႈသႅင်မၼ်းၶိုၼ်းဝႃႈ တႃႉၵဝ်မီးသႅင်ၼႆႉ ၵဝ်တေပွၵ်ႈဝၢၼ်ႈပွၵ်ႈမိူင်း တေဝႆးဢၼ်ၼႆႉ။ ဢၼ်ၼႆႉ သႅင်ၵေႃႈဢမ်ႇမီး ၵႂၢၼ်ၼႆႉ မၼ်းဢွၼ်ၵဝ်ဝိၼ်လႆႈလူးၼႆ။ ပေႃးပဵၼ်ၸိူင်ႉၼႆၼႆႉ ၵဝ်တေႁဵတ်းၸိူင်ႉႁိုဝ်ၼႆ မၼ်းၸင်ႇလႆႈသင်ႇၵႂၢမ်းမၼ်းၼၼ်ႉလႄႈ မိူဝ်းၵႂႃႇတတ်းပၼ်ၶေႃးယသေႉၼၼ်ႉတၢႆလႄႈ ဢဝ်သႅင်မႃးပၼ်ၵဝ်ၶိုၼ်းၼႆ။ ပေႃးပဵၼ်ၼၼ်ၵေႃႈ ၵွၼ်ႇၼႆႉၵေႃႈ ၵႂႃႇယဝ်ႉၵေႃႈ တတ်းပၼ်ၶေႃးယသေႉၼၼ်ႉတၢႆဝႃႈ ယဝ်ႉၵေႃႈ ဢဝ်သႅင်ပွၵ်ႈမႃးၶိုၼ်းဝႃႈ ၵမ်းၼႆႉ။ ၵေႃႈၼႆႉ သႅင်ၵေႃႈ မၼ်းမီးယဝ်ႉၼႃႇ၊ ၵွၼ်ႇၼႆႉၵေႃႈ မၼ်းမီးယဝ်ႉၼႃႇ။ ပေႃးမၼ်းမီးယဝ်ႉၵေႃႈ ၵွၼ်ႇၼႆႉ မၼ်းလၵ်ႉသိူင်ႇဝႆႉဢႃႈ။ ၵွပ်ႈပိူဝ်ႈသင်ၼႆ ၵွၼ်ႇၼႆႉ မၼ်းပဵၼ်ၶွင်ယသေႉ ပီႈဢၢႆႈၶဝ်ၼႃႇ။ ပေႃးယသေႉသွင်ၵေႃႉႁၼ်ၼႆၵေႃႈ မၼ်းဢမ်ႇလႆႈၼင်ႇၵဝ်ႇလူး၊ ၵွပ်ႈပိူဝ်ႈမၼ်းႁႅမ်ပီႈဢၢႆႈပိူၼ်ႈတၢႆယဝ်ႉၼႃႇ။ ပေႃးပဵၼ်ၼၼ်ၵေႃႈ ၵွၼ်ႇၼႆႉ မၼ်းဢဝ်လၵ်ႉသိူင်ႇဝႆႉ၊ မၼ်းၵေႃႈဢူမ်သႅင်လႄႈ ဝိၼ်ၵႂႃႇႁႃၶဝ်ဢႃႈ။ သမ်ႉၵႂႃႇႁႃ ဢၼ်ၵူၼ်းတီႈမီးႁူမ်ႇၼမ်ႉၼူမ်းၼၼ်ႉဝႃႈ။ ပေႃးမၼ်းယူႇယူႇ ၵွပ်ႈပိူဝ်ႈမၼ်းႁၼ်သႅင်ဢၼ်ၼႃႇ ၸဝ်ႈယသေႉၼႆႉ ၶႂ်ႈလႆႈသႅင်ဢႃႈ ၵမ်းၼႆႉ။ ၵဝ်ၶႂ်ႈလႆႈသႅင်မႂ်း၊ သႅင်မႂ်းၼႆႉ ဝိၼ်လႆႈလူးၼႆ ဝႃႈၸိူင်ႉၼႆ။ မၼ်းၵေႃႈဝႃႈ ပေႃးၶႂ်ႈလႆႈတႄႉၼႆၵေႃႈ မၼ်းလူဝ်ႇမီးဢၼ်လႅၵ်ႈ။ ၸဝ်ႈႁဝ်းသမ်ႉမီးသင်ၼႃႇ။ ၵဝ်မီးမွၼ်း ၵဝ်မီး ဢုမ်ၼမ်ႉၼူမ်းၼႆဝႃႈ၊ ဢုမ်ၼမ်ႉၼူမ်းၵေႃႈၼႆႉ ၵတ်ႉထႅင်ႈမိူဝ်းပႂ်ႉတူၺ်းလႄႈၼႆဝႃႈ။ ပေႃးမၼ်းထွၵ်ႇၵႂႃႇယဝ်ႉၼႆ ပေႃးမိူၼ်ၼမ်ႉၼွင်းလူင်ၵႂႃႇဝႃႈ ၶႂ်ႈလႆႈၼမ်ႉၼူမ်းၼႆၵေႃႈ ထွၵ်ႇဢွၵ်ႇလႆႈတီႈၼၼ်ႈၵမ်းလဵဝ်ဝႃႈ။ ၼၼ်ၵေႃႈ ၶႂ်ႈႁႂ်ႈၼမ်ႉၼွင်းၼႆႉ မၼ်းမီးလီမီးႁၢႆႉၼၼ်ႉၼႃႇ။ ပေႃးၶႂ်ႈလႆႈၼမ်ႉၼူမ်းၼႆၵေႃႈ ပေႃးဝွၵ်ႇဢဝ်ၼႆၵေႃႈ ထွၵ်ႇမႃးပဵၼ်ၼမ်ႉၼူမ်းသဵင်ႈသဵင်ႈဝႃႈ။ ၵိၼ်ပေႃးဢမ်ႇသမ်ႉသဵင်ႈဝႃႈ ၶႂ်ႈလႆႈသင်လွင်ႈၵိၼ်ၼႆႉ။ ၵေႃႈၼႆ ပေႃးၶႂ်ႈႁဵတ်းႁၢႆႉမႃး ပေႃးမီးတပ်ႉသိုၵ်းတပ်ႉသိူဝ်မႃးၼႆၼႆႉ သမ်ႉဢဝ်ထွၵ်ႇဢၼ်လႂ်ႁိုဝ် ပေႃးမိူၼ်ၼမ်ႉထူမ်ႈ ဢၼ်ထူမ်ႈၼႂ်းမိူင်းႁဝ်း မိူဝ်ႈပူၼ်ႉမႃးၼႂ်းမိူဝ်ႈလဵဝ်ၼၼ်ႉၼႃႇ။ ၼမ်ႉပေႃးၵူၼ်ႇပေႃးပင်းမူတ်းၼၼ်ႉၼႃႇ။ ပေႃးႁဵတ်းႁၢႆႉၵေႃႈ မီးတီႈၼႂ်းမေႃႈၼၼ်ႉၼႃႇ ပေႃးမၼ်းထွၵ်ႇ။ ပေႃးပဵၼ်ၸိူင်ႉၼႆၵေႃႈ ၶႂ်ႈလႆႈယူႇၼႆဝႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼႆ မၼ်းၵေႃႈလႅၵ်ႈဢဝ်သႅင်မၼ်းၼႃႇ ၵမ်းၼႆႉ။ ပေႃးမၼ်းလႅၵ်ႈဢဝ်သႅင် ၸဝ်ႈယသေႉၵေႃႈ ၸူမ်းဢဝ် ပေႃးဢူမ်ယဝ်ႉ လႆႈဝိၼ်ဢဝ်ၼႃႇ။ ၵွပ်ႈပိူဝ်ႈဢမ်ႇလႆႈဢၽိၺ်ႇၺႃႇၼႃႇ။ ပေႃးလႆႈဢၽိၺ်ႇၺႃႇၼႆၵေႃႈ ပိူၼ်ႈလူၼင်ႇၵဝ်ႇ။ ၵွပ်ႈပိူဝ်ႈဢမ်ႇမီးဢၽိၺ်ႇၺႃႇ မေႃဝိၼ်မေႃသၢၼ်လႆႈလႄႈ ၵႃႈလႆႈလႅၵ်ႈဢႃႈ။ ၵေႃႈၼႆ ပေႃးမၼ်းပွၵ်ႈဢမ်ႇလႃႈမိူဝ်းယဝ်ႉ သမ်ႉၶုၵ်းၸႂ်လႆႈသႅင်မၼ်းထႅင်ႈဝႃႈ ၵမ်းၼႆႉ။ ၵဝ်ၼႆႉ လႆႈၵေႃႈ ဢမ်ႇထူးလႃးႁၢင်ႈလူးၼႆ ၼႆဝႃႈ။ ၶၢဝ်းတၢင်းၵဝ် ယင်းတိုၵ်ႉၵႆယူႇၼႆ။ ပေႃးဢမ်ႇမီးသႅင်ၼႆ ၵဝ်တေဢမ်ႇထိုင်လႄႈ ဝၢၼ်ႈမိူင်းၼႆ။ မၼ်းၸင်ႇလႆႈသင်ႇဢဝ်ၵႂၢၼ်ၼႆႉ ၵႂႃႇတတ်းၶေႃးၸဝ်ႈယသေႉ ၵေႃႉထူၼ်ႈသွင်ၼႆဝႃႈ။ ၵႂၢၼ်ၼႆႉၵေႃႈၵႂႃႇ ပေႃးၵႂႃႇၵေႃႈ တတ်းၶေႃးပႅတ်ႈဢႃႈ။ ပေႃးတတ်းၶေႃးၵေႃႈ သမ်ႉၶိုၼ်းမႃးဢဝ် မေႃႈဢုမ်ၼၼ်ႉ ပွၵ်ႈမႃးၶိုၼ်းၼႃႇ။ ၵေႃႈၼႆ ၵိုတ်းၸဝ်ႈယသေႉ ထႅင်ႈပႃးထူၼ်ႈသၢမ် သမ်ႉမီးၵွင်ဝႃႈၼႆ။ မၼ်းၵေႃႈ ဢူမ်သႅင်မၼ်းမိူၼ်ၵဝ်ႇဢႃႈ ဝိၼ်ၵႂႃႇၵေႃႈ ၵႂႃႇဝႆႈသႃၸဝ်ႈယသေႉ ၵေႃႈလုမ်းလႃး ပတ်းၵူဝ်လုမ်းလႃးၸဝ်ႈယသေႉ။ ၵေႃႈၼႆ ပေႃးၸဝ်ႈယသေႉႁၼ်ယဝ်ႉၼႆၵေႃႈ ၶႂ်ႈလႆႈသႅင်မၼ်းထႅင်ႈဢႃႈ ၵမ်းၼႆႉ။ သႅင်မႂ်းၼႆႉ ၵတ်ႉၶႅၼ်ႇတႄႉ တႃႇပၼ်ၵဝ်လႃႈ။ ၸဝ်ႈႁဝ်းမီးသင်လႅၵ်ႈၼႃႇ။ ၵဝ်မီးၵွင်မႂ်း ၵွင်ၵဝ်ၼႆႉ ၵတ်ႉၶႅၼ်ႇၼႃႇၼႆ။ ပေႃးၵဝ်တီ ထႅင်ႈၽၢႆႇၼိုင်ႈၼႆႉ ဢၼ်ၸႃႉပဵၼ်သတ်းတူဝ်ႁၢႆႉတူဝ်ႁႄ ဢၼ်တေႁဵတ်းႁၢႆႉႁဵတ်းသင်ၼႆႉ ဢမ်ႇမီးဝႃႈ။ မၼ်းယဵၼ်ငႄႈၵႂႃႇသဵင်ႈသဵင်ႈဝႃႈ။ ပေႃးမၼ်းတီၼႆႉ ႁွင်ႉမႃးလႆႈသဵင်ႈသဵင်ႈဝႃႈ။ ပေႃးႁွင်ႉမႃးယဝ်ႉ ပေႃးတီထႅင်ႈၽၢႆႇၼႆႉ ႁႂ်ႈၵႂႃႇတေႃႇသူႈၸွမ်းၽႂ်ၵေႃႈ လႆႈသဵင်ႈသဵင်ႈဝႃႈ။ ႁွင်ႉမႃးပဵၼ်မိတ်ႈၵေႃႈလႆႈ၊ ႁွင်ႉႁႂ်ႈၵႂႃႇၸႂ်ႉ ႁႂ်ႈၵႂႃႇၵိၼ်ပိူၼ်ႈ ႁႂ်ႈၵႂႃႇတေႃႇတိုၵ်းပိူၼ်ႈၵေႃႈလႆႈဝႃႈ။ ၵွင်မၼ်းၼႃႇ ၵွင်သွင်ၼႃႈၼၼ်ႉ ပေႃးတီၼႃႈၼိုင်ႈၼႆႉ သတ်းတင်းမူတ်းၼႆႉ မႃးသဵင်ႈသဵင်ႈ။ ပေႃးတီထႅင်ႈၼႃႈၼိုင်ႈၼႆႉ သမ်ႉဢဝ်သတ်းတင်းမူတ်းတင်းသဵင်ႈၼႆႉ ဢၼ်ႁၢႆႉၸိူဝ်းၼၼ်ႉ ဢဝ်ၵႂႃႇတိုၵ်းတေႃးပိူၼ်ႈလႆႈၼႆ။ မၼ်းၵေႃႈႁဵတ်းၼႄမၼ်း ဢၼ်ၼႆႉၵေႃႈ ၶႅမ်ႉဢေႃႈ ၼႆႉ ၶႂ်ႈလႆႈဢေႃႈ ၼႆၼႆႉ။ ပေႃးပဵၼ်ၼၼ်မႃးၼႆတႄႉၵေႃႈ မၼ်းၵေႃႈလႅၵ်ႈဢဝ်တႄႉ။ ပေႃးမၼ်းလႅၵ်ႈဢဝ် မၼ်းၵေႃႈပႆမႃး ၵေႃႈၶုၵ်းၸႂ်လႆႈသႅင်မၼ်းထႅင်ႈၵမ်းၼႆႉ။ ၵဝ်တႄႉမီးယူႇ ၵွၼ်ႇၵဝ်ၵေႃႈမီးဢႃႈ ၵွင်ၵဝ်ၵေႃႈမီးဢႃႈ မေႃႈၼမ်ႉဢၼ်တီႈ ထွၵ်ႇၼမ်ႉထွၵ်ႇသင်လႆႈ ၶႂ်ႈလႆႈၶႂ်ႈၵိၼ်သင်ၵေႃႈ ထွၵ်ႇမႃးလႆႈၵေႃႈမီးတႄႉ။ ၵူၺ်းၵႃႈ ဝၢၼ်ႈမိူင်းၼႆႉ မၼ်းတိုၵ်ႉၵႆၼႆ ၵဝ်တေၵႂႃႇၵေႃႈ ဢမ်ႇၸၢင်ႈၵႂႃႇလူးၼႆၼႆ မၼ်းၸင်ႇတေသင်ႇဢဝ်ၵွၼ်ႇၼႆႉ ၵႂႃႇႁႅမ်ၸဝ်ႈယသေႉထႅင်ႈပႃး။ ပေႃးၵႂႃႇႁႅမ်တၢႆၵေႃႈ တူၵ်းပဵၼ်ၶွင်မၼ်းသဵင်ႈသဵင်ႈ ၵမ်းၼႆႉ။ ပေႃးတူၵ်းပဵၼ်ၶွင်မၼ်းသဵင်ႈသဵင်ႈယဝ်ႉၼႆၵေႃႈ မၼ်းၵေႃႈဢူမ်သႅင်ၵေႃႈ ဝိၼ်မႃးၼႂ်းမိူင်းလူင်ၼႆၵေႃႈ မႃးတႃႉတေႃႇၸဝ်ႈၶုၼ်ႁေႃၶမ်းၼႂ်းမိူင်းလူင် တေပၼ်လီလီဢႃႈ တေႁႂ်ႈတိုၵ်းဢဝ်ဢႃႈၼႆ။ မၼ်းၵေႃႈၶဵၼ်လီၵႂႃႇတီႈ ၶုၼ်ႁေႃၶမ်းၼႆၵေႃႈ ဢၢႆႈၼႆႉမီးၵေႃႉလဵဝ် ဢၢႆႈမႃးဝႃႈၵႂၢမ်းၵတ်ႉၶႅၼ်ႇ ပေႃးၸိူင်ႉၼႆလႄႈ မၼ်းၵေႃႈႁၢင်ႈသိုၵ်းမၼ်းမႃးၼႆ တေမႃးတိုၵ်းၵၼ်ၼႃႇ။ မၼ်းတေၵႂႃႇတိုၵ်းလႆႈဢႃႈ ၵွပ်ႈပိူဝ်ႈမၼ်းမီးၶွင်ဝိသဵတ်ႇဢႃႈ မၼ်းမီးၶွင်တိပ်ႉလူး မၼ်းၵေႃႈသင်ႇၶွင်တိပ်ႉမၼ်း ဢၼ်ဝႃႈမႃးၼၼ်ႉၼႃႇ။ ပေႃးတီမႃးယဝ်ႉၵေႃႈ ဢၼ်ပဵၼ်ၸၢင်ႉပဵၼ်မႃႉၸိူဝ်းၼႆႉ ၶဝ်ၵေႃႈႁၢင်ႈႁႅၼ်းၸၢင်ႉမႃႉမႃးၼင်ႇၵဝ်ႇ။ မၼ်းၵေႃႈဢဝ်ၸၢင်ႉမႃႉ ၼႂ်းထိူၼ်ႇၼႂ်းပႃႇၼၼ်ႉၼႃႇ မႃးတေႃႇသူႈၵပ်းမၼ်းလႄႈသင် ဢဝ်ၼမ်ႉထူမ်ႈလႄႈသင် ၸိူဝ်းၼႆႉ ဢဝ်ၵွၼ်ႇၵႂႃႇတတ်းပၼ်ႁူဝ် ၶုၼ်ႁေႃၶမ်းယဝ်ႉၵေႃႈ ဢဝ်မၼ်းၵၢၼ်ႉပႅတ်ႈယဝ်ႉၵေႃႈ ဢဝ်မၼ်းပဵၼ်ၶုၼ်ပႅတ်ႈၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ပွတ်းဢွၼ်ႇတွၼ်ႈၼိုင်ႈၵေႃႈ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ပေႃးမၼ်းထုၵ်ႇပဵၼ်ၶုၼ်မႃး ဝႃႈတႄႉ မၼ်းၶႂ်ႈပဵၼ်ၵေႃႈ ၵမ်းဝႆႉၼင်ႇၵဝ်ႇ။ ၵူၺ်းၵႃႈ မဵဝ်းၼၼ်ႉတႄႉ မီးသႅင်ဢၼ်ၸႅတ်ႈၸိုဝ်ႈၵေႃႈယဝ်ႉ မီးၶွင်တိပ်ႉတၢၼ်ႇႁိုဝ်ၼႆၵေႃႈယဝ်ႉ ပိူၼ်ႈယင်းၸၢင်ႈယႃႉ ၸၢင်ႈလၵ်ႉ ၸၢင်ႈၸူၼ်။ မၼ်းယင်းၸၢင်ႈမေႃႁၢႆလၢႆၵႂႃႇဝႃႈ၊ မၼ်းယင်းၸၢင်ႈမီးၵူၼ်းၶႂ်ႈလၵ်ႉၶႂ်ႈၸူၼ်ဝႃႈ။ ၵူၺ်းၵႃႈ ယတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ႁဝ်းႁႃးမႃး ၼင်ႈလပ်းတႃႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇမီးၽႂ်လၵ်ႉၽႂ်ၸူၼ်လႆႈ၊ မၼ်းယူႇၼႂ်းတူဝ်ၽႂ်ၸႂ်မၼ်းၼႃႇ။ ယတၼႃႇၵႅဝ်ႈမျၢတ်ႈသၢမ်ပိူင်ၼႆႉ ပဵၼ်သင်ၼႆ ပဵၼ်ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ။ ယတၼႃႇၵႅဝ်ႈမျၢတ်ႈသၢမ်ပိူင်ၼႆႉ ပေႃးႁဝ်းႁႃ တီႈပွင်ႇဝႃႈၸိူင်ႉလႂ် ပေႃးႁၼ်ၸဵပ်း ၵေႃႈႁၼ်ထမ်းဝႃႈ၊ ပေႃးႁၼ်တုၵ်ႉၶၼႆႉ ၵေႃႈႁၼ်တြႃးဝႃႈ၊ ပေႃးႁၼ်တြႃးၼႆႉ ၵေႃႈပွင်ႇဝႃႈႁၼ်ၽြႃးဝႃႈ။ ပွင်ႇဝႃႈ ဢၼ်ႁဝ်းမႃးၼင်ႈယူႇ ဢၼ်ႁၼ်ၸဵပ်း ႁၼ်ၵူၼ်ႉ ႁၼ်ၶိုၼ်ႈ ႁၼ်မိူၺ်ႈ ႁၼ်ၵႅၼ်ႇ ႁၼ်တုၵ်ႉၶၼႆႉ မၼ်းမိူၼ်သႅင်ဢႃႈသႄႈ၊ ဢမ်ႇၸႂ်ႈဝႃႈပဵၼ်မၢၵ်ႇႁိၼ်ၽိူဝ်ႉ။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆ ႁဝ်းသမ်ႉၵႂႃႇဝႃႈပဵၼ်မၢၵ်ႇႁိၼ်ၽိူဝ်ႉ လႅၼ်ႈပၢႆႈၵၼ်မူတ်းတႄႉ ဢမ်ႇသၢင်ႇထုၵ်ႇ။ ၶွင်လီ ႁဝ်းသမ်ႉဝႃႈပဵၼ်ၶွင်ဢမ်ႇလီ၊ ၶွင်ဢၼ်မီးလွၼ်ႉမီးၵႅၼ်ႇ ႁဝ်းသမ်ႉဝႃႈဢမ်ႇမီးလွၼ်ႉမီးၵႅၼ်ႇ၊ ၶွင်ဢၼ်ဢမ်ႇမီးလွၼ်ႉမီးၵႅၼ်ႇ ႁဝ်းသမ်ႉဢဝ်မႃးမီးလွၼ်ႉမီးၵႅၼ်ႇၼႆ ဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ မိူၼ်ႁဝ်းမႃးႁၼ်ၸဵပ်းႁၼ်တုၵ်ႉၶယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မိူၼ်ႁဝ်းတိုၵ်ႉၶုတ်းသႅင်ဝႃႈ ယႃႇပေၵူဝ်ဝႃႈၼၼ်။ ၶွင်လီၼႆႉ မၼ်းမီးတီႈတုၵ်ႉၶသႄႈ၊ ၵွပ်ႈပိူဝ်ႈႁဝ်းပျေႃႇႁဝ်းမူၼ်ႈမႃးၼမ်ႁဝ်းလူး၊ ဢဝ်ၸႂ်ႁဝ်းဝႃႈၼႆႉမႃးၼမ်ႁဝ်းၼႃႇ၊ ၸွမ်းဢူၵ်းၸွမ်းၸႂ်ႁဝ်းၼႆႉၼမ်ႁဝ်းၼႃႇ။ ၵူၺ်းၵႃႈ ပေႃးမႃးထိုင်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၵေႃႈ ဢမ်ႇပျေႃႇတႄႉတႄႉ ဢမ်ႇသုၶတႄႉတႄႉလူး၊ ပဵၼ်ဢၼ်ႁွၼ်ႉဢၼ်မႆႈဢၼ်လိူဝ်ယူႇတိၵ်းတိၵ်းၵူၺ်းၼႃႇ၊ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းၼႃႇ။ ၵမ်းၼႆႉ ပေႃးႁဝ်းၶၢမ်ႇယၢပ်ႇၶၢမ်ႇတုၵ်ႉၶ မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ဝၼ်းၼႃႈထႃႈပၢႆမႃးၼႆႉ ႁဝ်းတေပျေႃႇ ႁဝ်းတေၵတ်းယဵၼ်လႆႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၵႆႉႁႃၵႆႉၶုတ်းတိၵ်းတိၵ်းၵေႃႈ မၼ်းတေလႆႈထူပ်းၼင်ႇၵဝ်ႇ။ သႅင်လီသႅင်မျၢတ်ႈၼႆႉ မၼ်းမီးတီႈတုၵ်ႉၶ မီးတီႈၸဵပ်းဢႃႈ။ ၽြႃးပဵၼ်ၸဝ်ႈၵေႃႈဝႃႈဝႆႉယူႇၼႃႇ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃးဝႃႈ။ ပွင်ႇဝႃႈ ပေႃးႁၼ်ၸဵပ်းႁၼ်တုၵ်ႉၶ ႁူႉၸဵပ်းႁူႉတုၵ်ႉၶ ႁပ်ႉၸဵပ်းႁပ်ႉတုၵ်ႉၶၵေႃႈ ပွင်ႇဝႃႈ ႁၼ်ထမ်း ႁူႉထမ်း ႁပ်ႉဢဝ်ထမ်း။ ပေႃးႁၼ်ထမ်း ႁူႉထမ်း ႁပ်ႉဢဝ်ထမ်း ဢဝ်ၵေႃႈ တေလႆႈတြႃးၼႃႇ၊ တေလႆႈထူပ်းၺႃးၽြႃးပဵၼ်ၸဝ်ႈၼၼ်ႉၼႃႇ။ ပွင်ႇဝႃႈ ပေႃးႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ပေႃးႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶၵေႃႈ ပွင်ႇဝႃႈ ႁၼ်ၽြႃး ႁူႉၽြႃး ႁပ်ႉဢဝ်ၽြႃးၼၼ်ႉၼႃႇ။ ပေႃးႁၼ်ယဝ်ႉၸိူင်ႉၼႆၼႆႉ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆၵေႃႈ ႁဝ်းလႆႈယတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ။ ယတၼႃႇဢၼ်ၼႆႉတႄႉ ဢမ်ႇမီးဢၼ်လႂ်တေမႃးႁႄႉႁပ်ႉတပ်ႉလႆႈ။ လိူဝ်သေဢၼ်ႁဝ်းယုမ်ႇယမ်ၽြႃး တြႃး သင်ႇၶႃႇၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်မၼ်းသဵင်ႈသဵင်ႈ။ ၼႂ်းလူၵ်ႈလေႃးၵလူင် 31 ၶူင်းၼႆႉ ဢၼ်မျၢတ်ႈလိူဝ်ၽြႃး တြႃး သင်ႇၶႃႇၼႆႉ ဢမ်ႇမီးဢႃႈ။ ဢမ်ႇမီးဢႃႈ။ လွင်ႈတၢင်းၸႂ်ဢၼ်ႁဝ်းၽိတ်းၽိတ်းပိူင်ပိူင် ဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယုမ်ႇပိူင်ၼႆႉ ဢမ်ႇမီးဢႃႈ၊ တူၵ်းပႅတ်ႈဢႃႈ။ ပေႃးႁဝ်းလႆႈဢၼ်ၼႆႉ ႁဝ်းၵေႃႈၵတ်းယဵၼ်ဢဝ်ၼႃႇ၊ ႁဝ်းလႆႈသႅင်ဢဝ်ၼႃႇ။ ပေႃးႁဝ်းလႆႈသႅင်ဢဝ်ၼႆၵေႃႈ ဢၼ်ၼႆႉ ပိူၼ်ႈၸၢင်ႈယႃႉၸၢင်ႈၸူၼ် ပိူၼ်ႈၸၢင်ႈႁိမ်ဢဝ်ဢႃႈ။ တွၼ်ႈၼင်ႇႁိုဝ်ႁဝ်းဢုပ်ႉၼႂ်းၵုၼ်တင်းသၢမ် သီႇၵုၼ်ၼႆႉသင် ဢုပ်ႉႁိုဝ်ၼႂ်းမိူင်းၽီမိူင်းသၢင်တင်းမူတ်း ႁိုဝ်ႁဝ်းပဵၼ်ၸဝ်ႈၵေႃႉလဵဝ်ၼႆႉ တႄႉၵေႃႈ မၼ်းယင်းဢမ်ႇလႅၵ်ႈလႆႈ။ ဢၼ်ႁဝ်းလႆႈယတၼႃႇ ဢၼ်တီႈဝႃႈမႃးၼႆႉ ယတၼႃႇမၢင်ၸိူဝ်ႉမၢင်မဵဝ်း ပေႃးၺႃးဢၼ်ၵူၼ်းမီးပိၺ်ႇၺႃႇတၢင်းႁူႉတၼ်းလိူဝ်ႁဝ်းၼႆၵေႃႈ ႁဝ်းယင်းၸၢင်ႈသုမ်းၼင်ႇၵဝ်ႇ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ။ မိူၼ်ၼင်ႇၸဝ်ႈယသေႉၶဝ်ၼၼ်ႉ ၵွပ်ႈပိူဝ်ႈၶဝ်ၶႂ်ႈလႆႈၼႃႇ ၶဝ်ၵေႃႈမီးၶွင်လီယူႇ ၶဝ်သမ်ႉဢမ်ႇမေႃၸႂ်ႉ ဢမ်ႇမီးၺၢၼ်ႇၼၼ်ႉၼႃႇ။ ၵေႃႉၼၼ်ႉသမ်ႉမီးၶွင်လီ မၼ်းသမ်ႉမီးၺၢၼ်ႇၼၼ်ႉၼႃႇ၊ မီးသႅင်ယူႇ ၵူၺ်းၵႃႈသမ်ႉမီးၺၢၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ၶွင်လီတၢင်းၼႂ်းလေႃးၵလူင်ၼႆႉ ပိူၼ်ႈၸၢင်ႈႁိမ်ၸၢင်ႈယႃႉၸၢင်ႈၸူၼ်ဢဝ်။ ၶွင်လီၼႂ်းလေႃးၵုတ်ႉတရႃႇ ဢၼ်တီႈယူႇၼႂ်းမၢၵ်ႇလမ်းႁူဝ်ၸႂ်ႁဝ်းၼႆႉ ဢမ်ႇမီးၽႂ်ၸၢင်ႈမႃးယႃႉမႃးၵဝ်းမႃးႁိမ်ဢဝ်။ ၸွင်ႇဝႃႈ ဢၼ်ႁဝ်းမႃးၼင်ႈႁၼ်ၸဵပ်းႁၼ်တုၵ်ႉၶၼႆႉ ပွင်ႇဝႃႈႁဝ်းတိုၵ်ႉၶုတ်းသႅင် ၶုတ်းယတၼႃႇ ၵေႃႈႁူဝ်လူင်ငဝ်ႈပိုင်းမၼ်းၼႆႉၵေႃႈ ယၢပ်ႇဢိတ်းဢိတ်း။ ၵွပ်ႈပိူဝ်ႈသင်လႃႇ ႁဝ်းဢမ်ႇပႆႇ ဢၼ်ႁဝ်းမႃးမႂ်ႇ ႁဝ်းဢမ်ႇပႆႇယၢမ်ႈႁဵတ်း ဢမ်ႇပႆႇယၢမ်ႈၼင်ႈ တေၵေႃႈၶႂ်ႈဝႃႈယၢပ်ႇယူႇၼင်ႇၵဝ်ႇ။ ဢၼ်ႁဝ်းယၢမ်ႈၼင်ႈမႃးၵေႃႈ မၼ်းဢမ်ႇပေႃးယၢပ်ႇဢႃႈ။ သဵၼ်ႈတၢင်းတီႈဢၼ်ႁဝ်းယၢင်ႈႁဝ်းၵႂႃႇၼႆႉ ႁဝ်းႁူႉလွင်ႈတၢင်းမၼ်းမႃးၼႆၵေႃႈ မၼ်းလီၶႅၼ်းၼိုင်ႈၼိုင်ႈ။ ၵူၺ်းၵႃႈ ႁဝ်းယင်းဢမ်ႇပႆႇယၢမ်ႈႁူႉသင်လႃးလႃး ႁဝ်းဢမ်ႇပႆႇယၢမ်ႈၼင်ႈတႄႉတႄႉ ႁဝ်းယၢမ်ႈၼင်ႈမႃး 1 ၼႃႇရီႇသေၼႆၵေႃႈ ႁဝ်းသမ်ႉမႃးၼင်ႈ 2 ၸူဝ်ႈမူင်းၵမ်းလဵဝ်ၵေႃႈ ၶႂ်ႈယၢပ်ႇမိူဝ်ႈႁူဝ်လူင်ငဝ်ႈပိုင်းမၼ်းၵူၺ်းၼင်ႇၵဝ်ႇ။ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း မၢင်ပွၵ်ႈႁဝ်းဢူႈၵၼ်ထိုင်မိူင်းလႅင်းဢႃႈ ႁဝ်းၼင်ႈဢုပ်ႇၵၼ်ၼႆႉ ထိုင်မိူင်းလႅင်း ႁဝ်းယင်းဢမ်ႇႁူႉၵူၼ်ႉႁူႉၶိုၼ်းၼေႃႈ။ မၢင်ပွၵ်ႈႁဝ်းၼင်ႈ ဢၼ်ပိူၼ်ႈၵႂႃႇလဵၼ်ႈၽၢႆႉလဵၼ်ႈလွင်းၸိူဝ်းၼၼ်ႉ ၼင်ႈပေႃးထိုင်မိူင်းလႅင်း ၶဝ်ၵေႃႈဢမ်ႇႁူႉၵူၼ်ႉႁူႉမိူၺ်ႈ။ ၵူၺ်းၵႃႈ မႃးၼင်ႈတြႃး 2 ၸူဝ်ႈမူင်းၵၼ်ၼႆႉ တေလႆႈဝႃႈ မၼ်းဢမ်ႇၸႂ်ႈၶလႃႇႁင်ဢႃႈ၊ ၵမ်းၵူၺ်းၼင်ႇၵဝ်ႇ ၵမ်းၵေႃႈယဝ်ႉဢႃႈ။ ၵေႃႈၼႆ ပေႃးဢၼ်ႁဝ်းယူႇၼႂ်းတွင်ႉၶၢဝ်းတၢင်း 8 လိူၼ် 9 လိူၼ် ဢူဝ်ႈ မၼ်းၵေႃႈႁိုဝ်ၼၼ်ႉ တေတုၵ်ႉၶၵေႃႈႁိုဝ်လႃႇ။ ဢၼ်ၼႆႉ ႁဝ်းမႃးၼင်ႈတြႃး 2 ၸူဝ်ႈမူင်းၵေႃႈ တႄႉၵေႃႈ ယႃႇပေၵူဝ်။ ပေႃးႁဝ်းၵႆႉႁၼ်ၸဵပ်း ၵႆႉႁၼ်တုၵ်ႉၶ ပေႃးၶႂ်ႈပူၼ်ႉၸဵပ်း ၶႂ်ႈပူၼ်ႉတုၵ်ႉၶၼႆႉ ယႃႇပေၵူဝ်ဝႃႈ။ ပေႃးႁဝ်းၵူဝ်ၼႆႉ ဢမ်ႇပူၼ်ႉမၼ်းဢိတ်းပွၵ်ႈဝႃႈ ၸဵပ်းလႄႈတုၵ်ႉၶၼႆႉ။ ပေႃးႁဝ်းဢမ်ႇၵူဝ်ၼႆႉ သမ်ႉတေလႆႈႁဵတ်းႁိုဝ်လႃႇ။ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်းႁိုဝ်လႆႈဝႃႈ။ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶဝႃႈ။ ၵွပ်ႈပိူဝ်ႈတုၵ်ႉၶၼႆႉ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်း၊ ႁဝ်းၶႂ်ႈလႅၼ်ႈၸိူင်ႉလႅၼ်ႈ ဢမ်ႇပူၼ်ႉလႆႈ။ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတေၺႃး၊ ပေႃးမိူဝ်ႈႁဝ်းဢမ်ႇၵႂႃႇလႆႈပႆလႆႈမႃး လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း တၢႆဢမ်ႇတၢႆ ၼွၼ်းငၢႆ ၵိၼ်ၼမ်ႉမႃးၼႆႉတႄႉ လိူဝ်ၸႂ်မိူဝ်ႈၼၼ်ႉမႃး ပေႃးႁဝ်းဢမ်ႇၽိုၵ်းဝႆႉမိူဝ်ႈလဵဝ် ႁဝ်းတေၼႄးလုၵ်ႈၼႄးလၢၼ် ၼႄးၵေႃႉၼၼ်ႉ ၼႄးၵေႃႉၼႃႈ တေပဵၼ်ၸႂ်တေႃးသ ၸႂ်ဢမ်ႇလီ ငၢမ်းမႃးၼႆႉၵေႃႈ ပေႃးတၢႆၼႆႉၵေႃႈ မၼ်းတေၵႂႃႇတၢင်းဢမ်ႇလီ။ ပေႃးႁဝ်းမႃးၽိုၵ်းဝႆႉၵၢၼ်တြႃးၼႆႉ မိူၼ်ႁဝ်းမႃးၼင်ႈတြႃးမိူဝ်ႈလဵဝ်ၼႆႉ ပေႃးႁဝ်းၵႂႃႇၶုၵ်းၸႂ်လႆႈ လုၵ်ႈႁဝ်းၵေႃႈဢမ်ႇမီး ဢၼတ်ႉတ။ ၵွပ်ႈပိူဝ်ႈၵိူတ်ႇမႃးၵေႃႈ မၼ်းဢမ်ႇမႃးၸွမ်းႁဝ်း၊ ႁဝ်းဢမ်ႇၸႂ်ႈႁွင်ႉမၼ်းမႃး မၼ်းမႃးၵူၺ်း။ ၽူဝ်ႁဝ်း မေးႁဝ်း ႁိူၼ်းႁဝ်းၵေႃႈ မိူၼ်ၵၼ်ၼႃႇ၊ ဢမ်ႇၸႂ်ႈၵိူတ်ႇမႃးၸွမ်းႁဝ်း။ ႁဝ်းၵိူတ်ႇၵေႃႈ ၵိူတ်ႇမႃးၵေႃႉလဵဝ်၊ တၢႆၵေႃႈ တေလႆႈတၢႆၵေႃႉလဵဝ်။ ပိူၼ်ႈဝႃႈပဵၼ်ဢၼတ်ႉတဝႃႈ၊ ၽြႃးပဵၼ်ၸဝ်ႈ ပိူၼ်ႈဝႃႈတႄႉ ဢမ်ႇၸႂ်ႈၼင်ႇၵဝ်ႇ၊ ၽြႃးပဵၼ်ၸဝ်ႈလၢတ်ႈဢႃႈ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတဝႃႈ။ ထမ်းမၼ်းဝႃႈၼႆႉ တြႃး။ ပေႃးတၢင်းၼႆႉ ႁွင်ႉဝႃႈထမ်းၼၼ်ႉၼႃႇ၊ တၢင်းပွတ်းဢွၵ်ႇၶူင်းၼႆႉ ႁွင်ႉဝႃႈထမ်း။ ပေႃးၵႂၢမ်းမၢၼ်ႈ ၵႂၢမ်းတႆးၼႆႉ ႁွင်ႉဝႃႈတြႃးၼၼ်ႉၼႃႇ။ ဢၼ်ႁဝ်းမႃးႁဵတ်းတြႃး ဢၼ်ဝႃႈၼၼ်ႉ၊ မႃးၼင်ႈတြႃး ဢၼ်ဝႃႈၼၼ်ႉ၊ ပိုတ်ႇဢထုၵ်ႈတြႃး ဢၼ်ဝႃႈၼၼ်ႉ ပွင်ႇဝႃႈ ဢၼတ်ႉတၼၼ်ႉၵမ်းလဵဝ်ဢႃႈ။ ပေႃးဝႃႈ ပိုတ်ႇဢထုၵ်ႈတြႃးၼႆႉ မၼ်းပဵၼ်ဢၼတ်ႉတၼႆႉ ဢမ်ႇၸႂ်ႈတြႃးၼၼ်ႉ။ ပေႃးဝႃႈတြႃးၼႆႉ မၼ်းလူဝ်ႇပဵၼ်ဢၼတ်ႉတ ၸင်ႇတေႁွင်ႉဝႃႈပဵၼ်တြႃး ပဵၼ်ထမ်း။ ၵွပ်ႈပိူဝ်ႈသင်ၼႃႇ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆလူး။ ထမ်းတင်းသဵင်ႈၼႆႉ မီးဢၼတ်ႉတတူဝ်လဵဝ်ၼၼ်ႉၼႃႇ၊ မီးတီႈဢၼ်ႁဝ်းပွႆႇဝၢင်းၼၼ်ႉၼႃႇ။ ပေႃးႁဝ်းပွႆႇဝၢင်းလႆႈၵေႃႈ ၵတ်းယဵၼ်ၼၼ်ႉၼႃႇ။ ဢၼ်ႁဝ်းတုၵ်ႉၶယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈႁဝ်းဢမ်ႇပွႆႇဝၢင်းလႆႈၼၼ်ႉၼႃႇ။ ဝူၼ်ႉလွင်ႈပိူၼ်ႈ လွင်ႈၶဝ် လွင်ႈႁဝ်းယူႇၼႃႇ။ ၵမ်းလိုၼ်းသုတ်း သမ်ႉမႃးဝူၼ်ႉလွင်ႈၵဝ်ၼႃႇ။ ပေႃးမၼ်းဢမ်ႇမီးပိူၼ်ႈ မီးႁဝ်း မီးၶဝ် မီးၵဝ်ဢဝ်ၵေႃႈ မၼ်းၵတ်းယဵၼ်ဢဝ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼိုင်ႈ ႁဝ်းလူဝ်ႇၽိုၵ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်တူဝ်ၶွင်ႁဝ်း ဢၼ်ဝႃႈၼၼ်ႉ။ ၸွင်ႇဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ၶႃၶိုၼ်ႈၶႃဢမ်ႇမီး ဢႅဝ်ၶိုၼ်ႈဢႅဝ်ဢမ်ႇမီး တွင်ႉၸဵပ်းတွင်ႉဢမ်ႇမီး ႁူဝ်ၶႆႈႁူဝ်ဢမ်ႇမီး။ ပေႃးမီးႁူဝ် မီးၶႃ မီးမိုဝ်း မီးတူဝ် ယႃႇပေမၼ်းၸဵပ်း လူဝ်ႇသင်ႇလႆႈ ႁႂ်ႈမၼ်းႁၢႆၵမ်းလဵဝ် ၸဵပ်းၼႆႉ။ ၵွပ်ႈပိူဝ်ႈမၼ်းဢမ်ႇသင်ႇလႆႈၼႆ ၸွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ၸႂ်ႁဝ်းၵေႃႈ တေႃႇၼင်ႇၼၼ်ၼင်ႇၵဝ်ႇ။ ၵမ်းဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပွႆးၵေႃႈ ဢမ်ႇဝူၼ်ႉသင် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႆၵေႃႈ ၵွပ်ႈပိူဝ်ႈသင်လႄႈ ၸႂ်ၼႆႉပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းလႄႈ ပဵၼ်ၸိူင်ႉၼႆ။ ၼၼ်ႉၼႃႇ ၸင်ႇတေႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း၊ သင်ဝႃႈမၼ်းပဵၼ်ဢၼ်ပျေႃႇမူၼ်ႈတႄႉၼႆ ယႃႇပေမၼ်းႁၢႆ။ ပေႃးမၼ်းဝႅၵ်ႇလႆႈၼႆ ၶႂ်ႈဝႅၵ်ႇၵႂႃႇၵူႈၽၢႆႇၵူႈမိူင်းၵူႈတီႈၵူႈတၢင်း ဢၼ်ပျေႃႇဢၼ်မူၼ်ႈၼႆႉ ၵွပ်ႈပိူဝ်ႈမၼ်းပဵၼ်လႆႈ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ။ ဢၼ်တုၵ်ႉၶၼၼ်ႉၼႆႉၵေႃႈ ၶႂ်ႈမၼ်းလူႉဝႆးဝႆး ပေႃးမၼ်းမႃးၼႆႉ ၶႂ်ႈမၼ်းယူႇ ဢၢပ်ႈမိူၼ်ၼင်ႇ ၶႂ်ႈမၼ်းၵႂႃႇဝႆးဝႆး ႁႃလွၵ်းလၢႆးၵူႈသၢမ်သႅၼ်းပိူင် ဢၼ်ၶႂ်ႈမၼ်းပူၼ်ႉတုၵ်ႉၶၼႆႉ။ ၵူၺ်းၵႃႈ ႁဵတ်းၸိူင်ႉၵေႃႈလၢႆးၼႆႉ မၼ်းပူၼ်ႉၼႆႉ ၼိုင်ၸိူင်ႉၵေႃႈလၢႆး ၶိုၼ်ႈသၢႆႉၵေႃႈလီ ၶိုၼ်ႈၶႂႃၵေႃႈလီ တူင်ႉၵႂႃႇတၢင်းၼႃႈၵေႃႈလီ တူင်ႉမႃးတၢင်းလင်ၵေႃႈလီ ႁဵတ်းၸိူင်ႉၵေႃႈတိူဝ်ႉ မၼ်းႁၢႆတုၵ်ႉၶၼႆႉ။ တီႈတႄႉ တုၵ်ႉၶမၼ်းပဵၼ်လွင်ႈတုၵ်ႉၶၵူၺ်းၼႃႇ။ ဢၼ်တုၵ်ႉၶလိူဝ်ၼၼ်ႉ ထႅင်ႈၼႆႉၵေႃႈ ပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဢႃႈ၊ ပဵၼ်ၶႃၵဝ်တိၵ်းတိၵ်းၼၼ်ႉၼႃႇ၊ ပဵၼ်ၵူၼ်ႈၵဝ်တိၵ်းတိၵ်းၼႃႇ၊ ယူႇလႄႈ ႁဝ်းၶႂ်ႈၼိုင်တိၵ်းတိၵ်းၼၼ်ႉ။ ပေႃးမၼ်းမီးၶႃမီးၵူၼ်ႈမီးတူဝ်ၵဝ်တႄႉ မၼ်းၵေႃႈဢမ်ႇၸၢင်ႈၼိုင်ဢဝ်၊ မၼ်းၵေႃႈယိူၼ်ႉၼႆလႄႈ တူၺ်းၵႂႃႇတိၵ်းတိၵ်း။ ၵွပ်ႈပိူဝ်ႈႁဝ်းယင်းတိုၵ်ႉယုမ်ႇၽိတ်းဝႃႈ မီးၶႃၵဝ် ၶႃၵဝ်ၶိုၼ်ႈ ဢႅဝ်ၵဝ်ၸဵပ်း ၵူၼ်ႈၵဝ်ၸဵပ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ပဵၼ်ႁဵတ်ႇတုၵ်ႉၶ ပဵၼ်တူဝ်သမုတယသဵတ်ႈၸႃႇ။ သမ်ႉတေလႆႈႁဵတ်းႁိုဝ်ဢဝ်ဢွၵ်ႇလႃႇ။ ႁူဝ်ၵေႃႈ ၵူၼ်ႈၵေႃႈဢမ်ႇမီး ၶႃၼႆႉၵေႃႈဢမ်ႇမီး ဢႅဝ်ၼႆႉၵေႃႈဢမ်ႇမီး ၼၼ်ႉၼႃႇ။ ၸဵပ်းၼၼ်ႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆ တီႈတႄႉ တြႃးတႄႉၵေႃႈ မီးယၢင်ႇၼမ်ၼေႃႈ။ တီႈတႄႉ ႁဝ်းဝႃႈႁဵတ်းတြႃးၼၼ်ႉၼေႃႈ၊ ႁဝ်းဢထုၵ်ႈတြႃးၼႆလူး တေလႆႈပွင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ပွင်ႇဝႃႈ ၶိုဝ်းႁဝ်းႁႃသင်၊ ႁႃဢၼတ်ႉတ။ ႁၼ်သင်၊ ႁၼ်တီႈမၼ်းပဵၼ်ဢၼတ်ႉတ။ တတ်းသင်ၼႆ တတ်းဢတ်ႉတ။ ထိုင်သင်၊ ထိုင်ၵႂႃႇတီႈပဵၼ်ဢမတ။ ပွင်ႇဝႃႈ ႁႂ်ႈႁဝ်းမႃးႁႃဢၼတ်ႉတ၊ ႁႃတူၺ်းၼႂ်းတူဝ် ႁႂ်ႈမၼ်းႁၼ်ဢၼတ်ႉတ၊ ႁႃတူၺ်းၼႂ်းၸႂ် ႁႂ်ႈမၼ်းႁၼ်ဢၼတ်ႉတ၊ ႁႃတူၺ်းၼႂ်းၸဵပ်း ႁႂ်ႈမၼ်းႁၼ်ဢၼတ်ႉတ။ ဢၼ်မၼ်းႁၼ်ဢၼတ်ႉတၼၼ်ႉ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တႃႇႁႃလွင်ႈတၢင်းၽိတ်းပိူၼ်ႈၼႆၵေႃႈ ၽိတ်းၼႆႉ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢၼ်ၼႆႉ ပွင်ႇဝႃႈႁဵတ်းတြႃး။ ပေႃးႁဝ်းမႃးၼင်ႈ ၵုမ်ႇၵႃႈၵႂႃႇဝူၼ်ႉလွင်ႈပိူၼ်ႈ ၵုမ်ႇၵႃႈၵႂႃႇဝူၼ်ႉလွင်ႈၶဝ်ယူႇ ဝူၼ်ႉလွင်ႈၵေႃႉၼႆႉ ဝူၼ်ႉလွင်ႈၵေႃႉၼၼ်ႉ ဝူၼ်ႉလွင်ႈႁိူၼ်းၼႆႉ ဝူၼ်ႉလွင်ႈႁိူၼ်းၼၼ်ႉ ဝူၼ်ႉလွင်ႈမိူင်းၼႆႉ ဝူၼ်ႉလွင်ႈမိူင်းၼၼ်ႉ မၼ်းဢမ်ႇၸႂ်ႈပဵၼ်ဢၼတ်ႉတ ပဵၼ်ဢတ်ႉတမူတ်းဢႃႈ။ ဢတ်ႉတၵဝ်ႇ တီႈတီႈၵၼ်ၼၼ်ႉ ႁဝ်းပွင်ႇဢႃႈ။ ဢေႃႈ မိူဝ်ႈလဵဝ်ၼႆႉ မၼ်းပဵၼ် ဢၼ်ႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆႉ ပဵၼ်ဢတ်ႉတဝႃႈၼၼ်။ ဢၼ်မႃးၸဵပ်းၶႃၸဵပ်းမိုဝ်းၵေႃႈ သမ်ႉပဵၼ်ဢတ်ႉတၼင်ႇၵဝ်ႇဝႃႈၼႆ။ ဢေႃႈ တေလႆႈဝူၼ်ႉဝၢင်းဝႃႈ ပဵၼ်ဢၼတ်ႉတဝႃႈ။ မၼ်းၸဵပ်းမႃးၸိုင် ၸဵပ်းတီႈလႂ်ၵေႃႈ ပဵၼ်ဢၼတ်ႉတဝႃႈ။ ပေႃးမိူဝ်ႈမၼ်းပႆႇၸဵပ်း မၼ်းၵႂႃႇဝူၼ်ႉလွင်ႈပိူၼ်ႈၵေႃႈ မၼ်းမီးပိူၼ်ႈ ဢၼတ်ႉတ။ ႁဵတ်းၸိူင်ႉၼႆတီႈတီႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆတႄႉတႄႉၵေႃႈ မၼ်းၵေႃႈၵတ်းယဵၼ်ၼေႃႈသႄႈ။ ၵူၺ်းၵႃႈ တေလႆႈၽိုၵ်းဢဝ်လွႆးလွႆးၼေႃႈ။ ၶႂ်ႈႁပ်ႉလႆႈငၢႆႈငၢႆႈၼင်ႇၵဝ်ႇၼႆႉ ၵွပ်ႈပိူဝ်ႈမၼ်းၵဵပ်းဝႆႉၼမ်ဢဝ်လႄႈ သမ်ႉတေႁႂ်ႈဢဝ်ဢွၵ်ႇလႆႈၶႂ်ႈယၢပ်ႇဢႃႈ။ မိူၼ်ႁဝ်းမီးႁိူၼ်းလင်လီလင်ငၢမ်းဢဝ်လႄႈ ႁိူၼ်းၵေႃႈၶႅမ်ႉၼႃႇလူး၊ ဢၼ်လႂ်ၵေႃႈသိုဝ်ႉၶဝ်ႈ သိုဝ်ႉၶဝ်ႈ သိုဝ်ႉၶဝ်ႈၼႃႇ၊ ဢၼ်လႂ်ၵေႃႈလီလူလီတူၺ်း၊ ဢၼ်လႂ်ၵေႃႈမီးၵႃႈမီးၶၼ်ၼႃႇ။ မႃးပေႃးႁဝ်းႁႃမႃးၼႂ်းဢၼ်ႁူဝ်လိူၼ်ႁူဝ်ပီမႃး ၸင်ႇတေလႆႈၼႃႇၼေႃႈ။ ဢၼ်ၼႆႉသမ်ႉမႃးၽိုၵ်းဝႃႈ ႁႂ်ႈဢဝ်ဢွၵ်ႇၼႆတႄႉၵေႃႈ မၼ်းပေႃးၶႂ်ႈၽွမ်ႉၼင်ႇၵဝ်ႇ။ ၶွင်မၼ်းပေႃးၵဵပ်းသိမ်းမႃးႁိုင်ဢဝ်ၼႃႇ သမ်ႉမႃးႁႂ်ႈဢဝ်ဢွၵ်ႇ။ ဢၼတ်ႉတၼႆႉ ပွင်ႇဝႃႈဢဝ်ဢွၵ်ႇၼႃႇ၊ ဢဝ်ဢွၵ်ႇတၢင်းၸႂ်ဢႃႈ ႁဝ်းဝႃႈ ဢမ်ႇၸႂ်ႈဝႃႈၵႂႃႇဢဝ်ဢွၵ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ ဢဝ်ဢွၵ်ႇတၢင်းၸႂ်ဢႃႈ လူဝ်ႇၽိုၵ်းဝႆႉဢွၼ်တၢင်းဢႃႈ ပိူၼ်ႈလႆႈယိၼ်းၼင်ႇၵဝ်ႇ။ ပေႃးမၼ်းပေႃႇမႃးၼႆၵေႃႈ ဢဝ်ဢွၵ်ႇ။ ဢၼတ်ႉတၼႆႉ ပွင်ႇဝႃႈဢဝ်ဢွၵ်ႇဢႃႈ။ ဢီႈသင်တီႈဢၼ်ႁဝ်းၵဵပ်းသိမ်းဝႆႉၼႂ်းႁိူၼ်းႁဝ်းၼမ် ဢဝ်ဢွၵ်ႇတိၵ်းတိၵ်း ဢဝ်တေႃႉဢွၵ်ႇ တေႃႉဢွၵ်ႇ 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 ၵေႃႈၼႆ မီးၵႃႈမီးၶၼ်ယဝ်ႉဢႃႈ ႁိူၼ်းလင်ၼၼ်ႉ ႁဝ်းၵေႃႈဢမ်ႇပေႃးလႆႈမႆႈၸႂ်ဢႃႈ။ ပေႃးမၼ်းမီးၵႃႈမီးၶၼ်ၼႆ လူဝ်ႇဢဝ်ၵၢပ်ႇသေႃးထႅပ်းဢႃႈ လူဝ်ႇသိုဝ်ႉတူႈသဵပ်းသႂ်ႇဢႃႈ။ ယင်းပႆႇပဵင်းပေႃးၸႂ်တိူဝ်ႉ လူဝ်ႇလႆႈဢဝ်ၵွင်ႈဝူင်းၸွၼ်းပိတ်းထႅင်ႈဢႃႈ။ ပႆႇပဵင်းပေႃးၸႂ်တိူဝ်ႉ သမ်ႉလူဝ်ႇဢဝ်ၵူၼ်းမႃးပႂ်ႉထႅင်ႈဢႃႈ။ မၼ်းပဵၼ်ဢၼ် လွင်ႈတၢင်းယၢပ်ႇၵူႈသၢမ်သႅၼ်းပိူင်ဢႃႈ။ ၵေႃႈၼႆ ပေႃးႁဝ်းဢဝ်ဢွၵ်ႇ ဢဝ်ဢွၵ်ႇ ဢဝ်ဢွၵ်ႇတိၵ်းတိၵ်း ဢဝ်တႄႉ ဢမ်ႇလူဝ်ႇမႆႈၸႂ်ဢဝ်လူး။ မၢင်ပွၵ်ႈ ဢဝ်ၵူၼ်းမႃးပႂ်ႉၼႆၵေႃႈ ဢမ်ႇၸၢင်ႈလၵ်ႉၼင်ႇၵဝ်ႇ၊ ပေႃးၵူၼ်းသိုဝ်ႈယူႇတေႃႇႁဝ်းၵေႃႈ မၼ်းၵေႃႈၸၢင်ႈမီး ဢမ်ႇၸၢင်ႈယုမ်ႇၽႂ်လႆႈ ပိူၼ်ႈဝႃႈၼၼ်ၼႃႇ။ မၼ်းၸင်ႇပဵၼ်ဢၼ်မႆႈၼင်ႇၵဝ်ႇ။ ႁဵတ်းၸိူင်ႉလႄႈ မၼ်းတေဢမ်ႇမႆႈလႃႇၼႆၼႆႉ ဢဝ်ဢွၵ်ႇသဵင်ႈသဵင်ႈဢႃႈ။ ယႃႇပေဢဝ်ၵဵပ်းသိမ်းဝႆႉ ယႃႇပေသေလၢႆၼၼ်ႉၼႃႇ၊ ဢဝ်ၵွၵ်းဢွၵ်ႇတိၵ်းတိၵ်း။ တေႃႇထိုင်မၼ်းပေႃးဢမ်ႇမီးသင် ၼႂ်းႁေႃၼႂ်းႁိူၼ်းႁဝ်းၼႆႉ ပိုတ်ႇၽၵ်းတူဝႆႉ ႁႂ်ႈပေႃးပဵၼ်ႁိူၼ်းႁၢမ်းဢႃႈ။ ဢမ်ႇမီးၽႂ်ဢႃႈ ၸၢင်ႈမႃးလၵ်ႉမႃးသဝ်းလႆႈ။ ႁဵတ်းၵႂႃႇႁႂ်ႈမႃးႁိူၼ်းလင်ၼၼ်ႉၵေႃႈ လူဝ်ႇၽဝ်ပႅတ်ႈသဵင်ႈသဵင်ႈဢႃႈ။ ပွင်ႇဝႃႈ ၵိလေႇသႃႇႁဝ်းၼၼ်ႉၼႃႇ လူဝ်ႇၽဝ်ပႅတ်ႈသဵင်ႈသဵင်ႈ၊ ဢမ်ႇၸႂ်ႈႁႂ်ႈပွၵ်ႈၵႂႃႇၽဝ်ႁိူၼ်း ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ ဢထိပ်ႉပႄႇမၼ်း၊ ဢၼ်ၼႆႉၵေႃႈ ဢဝ်ၺၢၼ်ႇပိၺ်ႇၺႃႇ ႁင်းၽႂ်ႁင်းမၼ်းၼႆႉလႄႈ တူၺ်းၶဝ်ႈဝူၼ်ႉတူၺ်းလီ။ ဢၼတ်ႉတၼႆႉ ပွင်ႇဝႃႈ ဢၼ်တီႈႁဝ်းႁႃမႃး ပီယၢဝ်းၶၢဝ်းႁိုင် တီႈဢၼ်ႁဝ်းၵဵပ်းသိမ်းႁွမ်မႃး တီႈဢၼ်မၼ်းႁဵတ်းႁႂ်ႈႁဝ်းတိတ်းၸပ်းၵပ်းမႃး ၵွပ်ႈပိူဝ်ႈႁဝ်းမီးဢၼ်လႂ်ဝႆႉၵေႃႈ ႁဝ်းတိတ်းဢၼ်ၼၼ်ႉ။ မီးၼမ်ၵေႃႈ ႁဝ်းတိတ်းၼမ်ဢႃႈ၊ မီးၵႄႇၵေႃႈ တိတ်းၵႄႇ၊ ပေႃးဢမ်ႇမီးၵေႃႈ မၼ်းဢမ်ႇမီးလွင်ႈတၢင်းတိတ်းသင်ဢႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးၽိုၵ်းၼင်ႇႁိုဝ်လႄႈ ႁဝ်းတေဢမ်ႇယိုတ်းယပ်းၵပ်းမၼ်ႈဝႆႉ လွင်ႈဢၼ်ၸႂ်တိတ်းၸႂ်ၸပ်းၸႂ်ပႅၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼတ်ႉတၼႆႉ ပွင်ႇဝႃႈ ႁႂ်ႈႁဝ်းဢဝ်ဢွၵ်ႇ ယႃႇပေတေႃႉၶဝ်ႈ။ ၵွပ်ႈပိူဝ်ႈႁဝ်းတေႃႉၶဝ်ႈမႃးၼႆႉ ဢၼ်ႁူဝ် 10 ႁူဝ် 20 ႁူဝ် 30 ပီ တေႃႇထိုင်ပေႃးၸမ်တေတၢႆဢႃႈ ႁဝ်းၵေႃႈၵဵပ်းသိမ်းသိမ်းႁွမ်ႁွမ်ဝႆႉ ဢမ်ႇယွမ်းဢဝ်ဢွၵ်ႇ။ ၵမ်းၼႆႉသမ်ႉ ၶိုၼ်းမႃးၽိုၵ်းဢဝ်ဢွၵ်ႇ ဢဝ်ဢွၵ်ႇ ဢဝ်ဢွၵ်ႇ တေႃႇထိုင်ပေႃးမၼ်းဢမ်ႇမီးသင်ၼႆႉ မၼ်းၸင်ႇတေၵတ်းယဵၼ် မီးလွင်ႈတၢင်းၶွင်ႈၶမ်ၸႂ်။ ၶႂ်ႈၵႂႃႇလႂ်ၵေႃႈ ၵႂႃႇငၢႆႈငၢႆႈ၊ ၶႂ်ႈႁဵတ်းသင်ၵေႃႈ ႁဵတ်းလႆႈလီလီ၊ မီးလွင်ႈတၢင်းၶွင်ႈၶမ်ၸႂ် ယၢင်ႇႁေ ၸိူဝ်ႉႁေ သမ်ႇသႅၼ်းပိူင် ၼႆႉလႄႈဝႃႈ မၼ်းၵတ်းယဵၼ်ဢႃႈ။ ပေႃးဢမ်ႇပဵၼ်ၼၼ်ၼႆ မၼ်းၵတ်းယဵၼ်ဢီႈပွၵ်ႈၼႃႇ။ ၵွပ်ႈပိူဝ်ႈၼၼ် ဢၼတ်ႉတ ဢၼ်ဝႃႈၼၼ်ႉ ႁႂ်ႈႁၼ်မဵဝ်းၼၼ်ႉ။ ဢၼ်ၼႆႉၵေႃႈ ႁဝ်းၵေႃႈဢဝ်ၺၢၼ်ႇပိၺ်ႇၺႃႇ ႁဝ်းၽုၵ်ႇဝူၼ်ႉ ၽိုၵ်းၵႂႃႇလီလီ ၽိုၵ်းၵႂႃႇလွႆးလွႆး ႁႂ်ႈလႆႈၽိုၵ်းယၢဝ်းယၢဝ်း ဝူၼ်ႉၶၢဝ်းယၢဝ်းမိူဝ်ႈႁိုင်။ ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ်ၵေႃႈလီ ဢၼ်ႁဝ်းဝူၼ်ႉၵေႃႈလီ ႁႂ်ႈပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း။ ၸဵပ်းမႃးၵေႃႈ ႁႂ်ႈႁဝ်းဝူၼ်ႉႁႂ်ႈပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း။ တုၵ်ႉၶၶၢၼ်ၸႂ်မႃးၼႆၵေႃႈ ႁဝ်းဝူၼ်ႉဝၢင်းပဵၼ်ဢၼတ်ႉတ၊ တတ်းတေႃႇထိုင်ဢတ်ႉတၼၼ်ႉပေႃးပုတ်း လႆႈတိတ်းၸပ်းၵပ်းပႅၼ်ႇဢၼ်လႂ် တၢင်းၼွၵ်ႈလႄႈသင် တၢင်းၼႂ်းလႄႈသင်ၼႆၵေႃႈ ႁဝ်းဝၢင်းပဵၼ်ဢၼတ်ႉတ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ သၽေႃးလႆႈၼႆ။